ܐܡܝܪܐ ܠܗ ܝܫܘܥ ܠܬܠܡܝ̈ܕܗ: ܛܘܒܐ ܠܥܝܢ̈ܐ ܕܚܙܝ ܡܢܕܝ ܕܐܚܬܘܢ ܒܚܙܝܐ ܝܬܘܢ. ܣܒܒ ܒܐܡܪܐ ܝܘܢ ܐܠܘܟܘܢ، ܪܒܐ ܢܒܝ̈ܐ ܘܡܠܟ̈ܐ ܣܡ ܠܗ ܠܗܘܢ ܕܚܙܝ ܗܘܘ ܡܢܕܝ ܕܐܚܬܘܢ ܒܚܙܝܐ ܝܬܘܢ ܘܠܐ ܚܙܐ ܠܗܘܢ، ܠܫܡܥܐ ܡܢܕܝ ܕܐܚܬܘܢ ܒܫܡܥܐ ܝܬܘܢ ܠܐ ܫܡܥ ܠܗܘܢ. ܗܐ، ܛܘܒܐ ܩܘܒܠ ܠܗܘܢ ܬܠܡܝ̈ܕܐ ܕܚܙܐ ܠܗܘܢ ܠܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܥܝܢܝܗܝ ܒܚܙܝܐ ܝܗܘܘ ܡܪ̈ܥܢܐ ܦܝܫܐ ܒܣܝܡ̈ܐ، ܣܡܝ̈ܐ ܥܝܢܝܗܝ ܦܝܫܐ ܒܘܗܪܢܐ ܒܚܙܝܐ ܒܗܪܐ، ܓܪ̈ܒܢܐ ܦܝܫܐ ܡܕܘܟܝ̈ܐ، ܟܪ̈ܐ ܘܠܠ̈ܐ ܒܫܡܥܐ ܘܗܡܙܘܡܐ، ܫܦܝܠ̈ܐ ܘܣܩܛ̈ܐ ܒܚܕܪܐ، ܡܝ̈ܬܐ ܦܝܫܐ ܡܢܘܚܡܐ. ܐܕܝܘܡ ܐܚܢܢ ܡܫܝܚܝ̈ܐ ܐܢ ܫܡܥܚ ܠܗܘܢ ܗܡܙܡܢ̈ܐ ܕܡܪܢ ܝܫܘܥ ܡܫܝܚܐ ܡܢ ܟܬܒܐ ܩܕܝܫܐ ܕܐܘܢܓܠܝܘܢ ܘܗܡܢܚ ܫܪܝܪ̈ܐ ܝܢܐ ܐܢܝ ܗܡܙܡܢ̈ܐ، ܒܥܝܢܐ ܕܪܘܚܐ ܒܬ ܚܙܚ ܡܢܕܝ ܕܬܠܡܝ̈ܕܗ ܚܙܐ ܠܗܘܢ، ܒܬ ܫܡܥܚ ܡܢܕܝ ܕܬܠܡܝ̈ܕܗ ܫܡܥ ܠܗܘܢ. ܒܬ ܩܒܠܚ ܛܘܒ̈ܐ ܡܢ ܡܪܢ ܝܫܘܥ ܡܫܝܚܐ. ܐܝܢܐ ܓܪܓ ܩܪܚ ܠܗܘܢ، ܫܡܥܚ ܠܗܘܢ ܗܡܙܡܢ̈ܗ ܓܘ ܥܕܬܐ. ܠܐ ܪܚܩܚ ܡܢ ܥܕܬܐ ܕܝܫܘܥ ܡܫܝܚܐ. ܣܒܒ ܐܢ ܡܢ ܥܕܬܐ ܪܚܩܚ، ܡܢ ܝܫܘܥ ܡܫܝܚܐ ܪܚܩܚ. ܝܘܠܦܢܐ ܕܝܫܘܥ ܡܫܝܚܐ ܐܚܟܝ ܓܘ ܥܕܬܗ ܒܬ ܦܝܫܐ ܝܠܗ ܐܡܝܪܐ، ܦܝܫܐ ܝܠܗ ܡܘܠܦܐ. ܒܐܡܪܐ ܝܠܗ ܝܫܘܥ: ܐܢ ܡܚܘܒܝ ܝܬܘܢ، ܦܘܩܕܢ̈ܝ ܢܛܘܪܘܢ. ܐܝܢܐ ܗܘ ܕܠܐ ܡܚܒ ܠܝ، ܡܫܝܚܐ ܐܡܪܐ ܝܠܗ، ܐܡܪܐ ܗܘ ܕܠܐ ܡܚܒ ܠܝ، ܗܡܙܡܢ̈ܝ ܠܐ ܢܛܪ. ܐܗܐ ܗܡܙܡܢ ܕܒܫܡܥܐ ܝܬܘܢ ܠܐ ܝܠܗ ܕܝܝ، ܡܫܝܚܐ ܐܡܪܐ ܝܠܗ، ܐܠܐ ܕܒܒܐ ܫܘܕܪ ܠܗ. ܐܢ ܠܐ ܩܪܚ، ܠܐ ܫܡܥܚ ܓܘ ܥܕܬܐ ܗܡܙܡܢ̈ܐ ܕܐܠܗܐ، ܦܝܫܐ ܝܢܐ ܗܘܡܙܡܐ ܒܦܘܡܐ ܩܕܝܫܐ ܕܝܫܘܥ ܡܫܝܚܐ، ܕܐܟܝ ܒܬ ܡܚܒܚ ܠܗ؟ ܐܢ ܗܡܙܡܢ̈ܗ ܠܐ ܫܡܥܚ ܠܗܘܢ، ܕܐܟܝ ܒܬ ܡܚܒܚ ܠܗ؟ ܚܘܒܐ ܕܟܝܐ ܟܐ ܐܬܐ ܡܢ ܚܙܝܬܐ ܘܫܡܥܬܐ. ܡܢܕܪܫ ܒܐܡܪܐ ܝܠܗ ܝܫܘܥ: ܐܢ ܦܘܩܕܢ̈ܝ ܢܛܪܝܬܘܢ، ܐܪܩܠܝܬܘܢ ܚܘܒܐ ܕܝܝ. ܐܗܐ ܝܠܗ ܦܘܩܕܢܝ ܩܬܘܟܘܢ، ܡܚܒܝܬܘܢ ܚܕ ܠܗܘ ܐܚܪܢܐ، ܕܐܟܝ ܕܐܢܐ ܩܡ ܡܚܒܢܘܟܘܢ. ܒܫܡܥܐ ܝܬܘܢ، ܚܘܒܘܟܘܢ ܗܘܐ ܕܟܝܐ ܘܫܪܝܪܐ، ܝܥܢܝ ܬܡܝܙ. ܥܫܩܢ̈ܐ ܡܘܚܒ̈ܐ، ܢܘܗܪܐ ܥܠ ܥܢܝܕܘܟܘܢ. ܒܫܡܬܐ ܓܘܪܬܐ، ܐܕܝܘܡ ܝܘܡܐ ܫܪܘܝܐ ܝܘܚ ܠܕܐܗܐ ܚܘܪܙܐ ܥܕܬܢܝܐ ܡܢ ܡܕܝܢܬܐ ܕܫܝܟܓܘ، ܗܘܦܪܟܝܐ ܕܡܪܢ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ. ܐܢܐ ܝܘܢ ܐܚܘܢܘܟܘܢ ܫܡܫܐ ܢܝܢܘܣ. ܒܫܪܚ ܠܗ ܐܗܐ ܬܦܩܬܢ ܐܕܝܘܡ ܝܘܡܐ ܪܘܫܡܝܬܐ، ܦܠܛܐ ܝܠܗ ܡܢ ܡܕܝܢܬܐ ܕܫܝܟܓܘ، ܡܢ ܦܪܣ ܚܙܘܐ ܕܗܘܦܪܟܝܐ ܕܡܕܢܚܐ ܕܐܡܪܝܟܐ، ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܬܚܘܬ ܡܗܕܝܢܘܬܐ ܘܡܕܒܪܢܘܬܐ ܕܐܦܣܩܘܦܢ ܡܘܚܒܐ ܡܪܝ ܦܘܠܘܣ ܒܢܝܡܝܢ. ܐܕܝܘܡ ܝܘܡܐ ܗܠܒܬ ܕܐܗܐ ܚܫܐ ܓܘܪܐ ܩܕ ܡܨܚ ܒܘܫ ܪܒܐ ܡܢ ܩܘܪܒܐ ܕܫܡܥܚ ܚܒܪ̈ܐ، ܕܫܡܥܚ ܐܗܐ ܐܗܘܠ ܩܘܡ ܠܗ ܥܠܢ ܠܥܕܬܢ ܒܝܕ ܚܣܝܘܬܗ ܡܪܝ ܐܒܐ ܪܘܝܠ، ܐܦܣܩܘܦܐ ܕܗܘܦܪܟܝܐ ܕܟܠܝܦܘܪܢܝܐ، ܘܢܛܪ ܪܙܐ ܝܢ ܣܦܪܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܟܣܝ ܒܪܟ ܡܪܝ، ܪܫܘܟܘܢ ܗܘܐ ܒܣܝܡܐ، ܘܪܫܐ ܕܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܗܘܝ ܒܣܝܡ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܕ ܝܬܘܢ ܥܡܢ. ܒܣܝܡܐ ܪܒܐ ܫܡܫܐ، ܡܪܝܐ ܒܪܟ ܠܘܟܘܢ. ܛܥܢܢܐ ܕܡܢܬܐ ܝܘܢ ܩܐ ܕܐܗܐ ܦܪܣܬ ܗܘܢ ܥܡܘܟܘܢ، ܡܢ ܟܠܗ ܒܢܝ̈ ܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ ܐܬܘܪܝܬܐ ܕܠܐ ܬܦܘܬ ܓܫܘܩܐ ܝܢܐ ܠܕܐܗܐ ܚܘܪܙܐ ܥܕܬܢܝܐ ܠܐܟܐ ܡܢ ܡܕܝܢܬܐ ܕܫܝܟܓܘ. ܗܠܒܬ ܪܫܐ ܕܟܠܢ ܗܘܐ ܒܣܝܡܐ. ܐܡܝܢ. ܓܘ ܕܐܗܐ ܥܕܢܐ ܚܫܢܬܐ ܕܥܕܬܐ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ ܥܒܝܪܬܐ ܝܠܗ ܓܘܗ، ܟܕ ܬܘܠܩܐ ܝܘܚ ܠܒܒܢ ܡܥܠܝܐ، ܠܩܕܝܫܘܬܐ ܕܡܪܝ ܕܢܚܐ ܐܝܟ ܪܫܐ ܕܥܠܢܐ، ܪܫܐ ܕܟܢܘܫܝܐ ܣܘܢܗܕܝܩܝܐ، ܐܝܟ ܪܙܝܐ ܛܒܐ ܘܩܕܝܫܐ ܕܡܪܝܐ ܐܠܗܐ، ܩܡ ܒܣܡܐ ܠܗ ܬܡܠ، ܝܘܡܐ ܕܚܡܫܒܫܒܐ ܕܩܪܝ ܗܘܐ ܠܗ ܠܡܢܝܚܬܐ ܥܠܡܝܢܝܬܐ ܘܠܢܝܚܢܝ ܓܘ ܡܢܙܝܠܐ ܚܩܝܪܐ ܕܡܠܟܘܬܐ. ܐܡܝܢ. ܟܣܝ ܩܕ ܡܢ ܝܪܚܐ ܕ1 ܡܪܢ ܩܕܝܫܘܬܗ ܥܒܪܗ ܓܘ ܒܝܬ ܟܪ̈ܝܗܐ ܒܚܕ ܡܪܝܥ ܗܘܐ ܠܗ ܡܣܟܢܐ، ܘܩܕ ܒܣܦܪܐ ܝܘܚ ܗܘܐ ܕܘܙܘܬܐ ܩܕ ܥܐܕܐ ܕܐܘܫܥܢܐ ܘܩܝܡܬܐ ܕܡܪܢ ܗܘܝ ܗܘܐ ܠܐܟܐ ܥܡܢ. ܐܝܢܐ ܡܢܕܪܫ ܒܚܕܝܐ ܝܘܬ ܩܕ ܪܙܝܐ ܕܡܪܝܐ ܐܠܗܐ ܝܠܗ ܒܘܫ ܓܘܪܐ. ܘܐܢܐ ܗܡܘܢܐ ܝܘܢ ܩܕ ܐܘܦ ܩܕܝܫܘܬܗ ܒܓܢܗ ܒܥܐ ܠܗ ܟܣܝ ܩܕ ܗܘܝ ܗܘܐ ܥܡ ܡܪܢ ܡܙܝܘܚܐ ܥܐܕܐ ܕܐܘܫܥܢܐ ܘܥܡ ܩܝܡܬܐ ܕܡܪܢ ܘܥܡ ܟܠܗ ܩܕܝܫ̈ܐ ܕܝܢܐ ܬܡܐ. ܗܩܝ ܠܢ ܟܣܝ، ܐܢܬ ܗܘܐ ܠܘܟ ܪܒܐ ܩܘܪܒܐ. ܡܕܥܝ ܠܢ ܟܣܝ ܐܚܘܠ ܕܐܟܝ ܝܗܘܐ، ܐܡܪܚ ܡܢ ܝܘܡܐ ܕܬܪܘܫܒܐ ܓܘ ܕܐܢܝ ܝܘܡܢ̈ܐ ܐܚܪ̈ܝܐ. ܓܢܘܟ ܐܢܬ ܟܣܝ ܕܐܟܝ ܝܬ ܗܘܐ ܒܪܓܫܐ، ܕܐܟܝ ܝܬ ܗܘܐ ܒܚܙܝܐ ܩܕ ܒܒܢ ܓܘܢܝܐ ܟܕ ܐܘܢ ܓܘ ܕܐܗܐ ܓܘܢܓܪܐ ܝܗܘܐ، ܡܛܝܐ ܝܗܘܐ ܥܕܢܐ ܕܐܙܠ ܗܘܐ ܫܒܩ ܗܘܐ ܠܢ. ܫܡܫܐ، ܗܠܒܬ ܩܕܝܫܘܬ ܦܛܪܝܪܟܐ، ܡܢ ܝܘܡܐ ܕܥܒܪܬܗ ܓܘ ܒܝܬ ܟܪ̈ܝܗܐ ܗܠ ܠܐܟܐ ܓܘ ܫܝܟܓܘ ܕܝܗܘܐ 12 ܒܝܪܚܐ ܕ1. ܘܒܬܟܪܘܢ ܗܘ ܝܘܡܐ ܪܒܐ ܨܦܝܝ ܝܘܡܐ ܕܬܪܘܫܒܐ، ܣܒܒ ܓܢܝ ܗܪ ܗܘ ܝܘܡܐ ܒܬܪ ܟܘܬܪܐ ܡܛܝ ܗܘܐ ܠܝ ܡܢ ܟܠܝܦܘܪܢܝܐ ܠܐܟܐ ܩܐ ܫܝܟܓܘ ܐܝܟ ܦܘܩܕܢܐ ܕܦܛܪܝܪܟܐ، ܣܒܒ ܓܘ ܕܗܝ ܫܒܬܐ ܐܝܬ ܗܘܐ ܠܢ ܚܕܟܡܐ ܓܡܥܝܬ̈ܐ ܡܢ National Council of Churches ܩܕ ܒܬ ܗܘܚ ܗܘܐ ܓܘܗ. ܬܙܐ ܓܘ ܡܛܝܬܐ ܡܛܝ ܠܝ ܟܣ ܚܣܝܘܬ ܡܪܝ ܦܘܠܘܣ ܐܦܣܩܘܦܐ ܕܡܪܥܝܬܐ ܠܐܟܐ، ܐܡܝܪܗ ܩܐ ܕܝܝ، ܡܪܝ ܐܘܐ ܓܪܓ ܡܛܚ ܓܠܕܐ، ܐܡܝܪܝ ܚܝܪ ܝܠܗ، ܐܡܝܪܗ ܩܕܝܫܘܬ ܦܛܪܝܪܟܐ ܦܝܫܐ ܝܠܗ ܡܘܥܒܪܐ ܓܘ emergency. ܘܗܪ ܗܘ ܝܘܡܐ ܦܝܫܐ ܝܗܘܐ admit ܥܒܝܕܐ ܓܘ ܒܝܬ ܟܪ̈ܝܗܐ. ܗܠܒܬ ܝܘܡܐ ܩܕܡܝܐ ܠܐ ܡܨܝ ܠܢ ܒܕܘܙܘܬܐ ܕܚܙܚ ܗܘܐ ܠܗ ܣܒܒ ܬܙܐ admit ܥܒܕܐ ܗܘܐ ܘܫܪܟܐ ܕܦܘܠܚܢܐ ܕܕܟܬܘܪ̈ܐ ܐܣܘܬܐ ܟܐ ܥܒܕܝ ܠܗ ܒܡܥܒܪܬܐ ܕܚܕ ܡܪܥܢܐ ܩܕ ܥܒܪܐ ܝܠܗ. ܝܘܡܐ ܬܪܝ ܕܚܫܒܐ ܠܢ ܟܣܠܗ. ܓܘ ܕܐܢܝ ܬܪܝ ܬܠܬܐ ܝܘܡܢ̈ܐ ܩܕܡܝ̈ܐ ܚܕܟܡܐ ܒܘܫ stable ܗܘܐ ܠܗ condition ܕܝܗ ܩܕ ܫܩܝܠܐ ܝܗܘܐ ܚܕ pneumonia ܪܒܐ ܚܝܠܢܬܐ. ܝܘܡܐ ܬܠܬܒܫܒܐ ܐܪܒܥܒܫܒܐ ܚܫܒܐ ܠܢ ܐܢܐ ܘܚܣܝܘܬ ܡܪܝ ܦܘܠܘܣ ܣܦܝܩ ܠܢ ܒܝܗ ܘܚܙܐ ܠܢ ܩܕ ܝܗܘܐ ܓܘ ܟܘܪܣܝܗ ܓܘ ܐܘܬܓܗ، ܐܝܢܐ ܗܡܙܘܡܐ ܝܗܘܐ ܒܚܕܟܡܐ ܒܘܫ ܪܗܛܘܬܐ ܡܢ ܕܗܘ ܡܢܕܝ ܕܝܗܘܐ ܩܡ ܚܕ ܬܪܝ ܝܘܡܢ̈ܐ. ܘܪܒܐ ܒܪܓܫܐ ܝܗܘܐ ܒܝܘܩܪܐ ܕܐܗܐ ܟܘܪܗܢܐ، ܕܐܗܐ ܡܪܥܐ ܕpneumonia ܩܕ ܝܗܘܐ ܥܠܗ. ܡܢ ܕܗܝ ܥܕܢܐ ܒܕܘܙܘܬܐ ܪܒܐ fluctuate ܥܒܝܕ ܠܗ، ܪܒܐ ܣܩ ܠܗ ܨܠܐ ܠܗ ܐܡܪܚ ܠܗ ܚܘܠܡܢܐ ܕܦܛܪܝܪܟܐ ܩܕ ܐܝܬ ܗܘܐ ܥܕܢܬ̈ܐ ܪܒܐ ܨܦܝܝ ܒܗܘܝܐ ܝܗܘܐ، ܘܐܚܢܢ ܘܥܠܢܐ ܐܚܪܢܐ، ܟܗܢ̈ܐ ܐܚܪܢܐ ܩܕ ܝܗܘܐ ܥܡܗ، ܒܚܙܝܐ ܝܘܚ ܗܘܐ ܩܕ ܒܘܫ ܨܦܝܝ ܗܘܝܐ ܝܗܘܐ، ܒܚܕܝܐ ܝܘܚ ܗܘܐ ܒܝܗ. ܒܬܪ ܗܕܟ ܩܐ ܛܘܦܣܐ ܒܬܪ ܚܕ ܫܒܬܐ، ܒܬܪ ܟܡܐ ܝܘܡܢ̈ܐ ܒܚܙܝܐ ܝܘܚ ܗܘܐ ܡܢܕܪܫ ܚܘܠܡܢܐ ܕܝܗ ܒܨܠܝܐ ܝܗܘܐ، ܐܝ ܡܥܒܘܕܐ ܝܗܘܐ ܚܕܟܡܐ ܐܗܘܠܬ̈ܐ ܕܕܟܬܘܪܘܬܐ، ܕܐܣܝܘܬܐ ܒܘܫ ܦܪܝܫܐ ܩܕ ܦܝܫܝ ܗܘܘ ܡܘܥܒܕܐ ܥܠܗ. ܗܘܐ ܠܗ ܓܘ ܚܕ ܡܬܚܐ ܕsedation، ܘܫܪܟܐ ܕܪܒܐ procedures ܦܝܫܐ ܝܗܘܐ ܥܒܝܕܐ ܥܠܗ. ܐܝܢܐ ܓܘ ܕܐܢܝ ܡܬܚܐ ܕ74 ܝܘܡܢ̈ܐ، ܚܕܪܝܐ ܐܗܐ ܡܪܥܐ ܚܘܠܢܗ ܠܩܕܝܫܘܬܐ ܗܠ ܕܗܝ ܥܕܢܐ ܕܡܚܫܚܬܐ ܗܘܐ ܠܗ ܘܣܙܓܪܬܐ ܗܘܐ ܠܗ، ܩܕ ܐܝܟ ܚܕ ܓܪܒܬܐ ܕܡܘܡܟܢ ܐܝܟ ܪܙܝܐ ܕܐܠܗܐ ܗܠܒܬ ܘܗܘ ܡܢܕܝ ܕܐܣܘܬܐ ܡܨܝ ܥܒܕܝ ܠܗ ܓܘ Mayo Clinic ܕܝܠܗ ܓܘ Rochester, Minnesota، ܬܡܐ، ܒܠܟܐ ܒܘܫ ܒܚܠܬܐ ܕܚܡ ܗܘܝܐ ܗܘܐ. ܗܠܒܬ ܠܐ ܩܕ ܠܐܟܐ ܕܘܟܬܘܪ̈ܐ ܒܕܘܙܘܬܐ ܗܘܝ ܒܣܝܡ̈ܐ ܦܪܝܫܐܝܬ ܓܘ ܒܝܬ ܟܪ̈ܝܗܐ ܕ North Shore ܪܒܐ، ܪܒܐ ܒܠܐ ܡܘܣܡ ܠܗܘܢ ܥܠ ܩܕܝܫܘܬ ܦܛܪܝܪܟܐ ܘܐܣܘܬܐ ܐܚܪܢܐ ܕܝܗܘܐ ܦܠܚܐ ܥܠܗ. ܐܝܢܐ ܐܗܐ ܗܘܐ ܠܗ ܡܚܫܚܬܐ ܘܩܘܪܒܐ ܕܚܕ ܬܪܝ ܗܠ ܬܠܬܐ ܫܒ̈ܬܐ ܗܘܐ ܠܗ ܓܘ Mayo Clinic، ܩܕ ܗܝ ܫܒܬܐ ܐܚܪܝܬܐ، ܚܕܪܝܐ ܒܘܫ ܨܠܐ ܠܗ ܚܘܠܡܢܐ ܕܩܕܝܫܘܬ ܦܛܪܝܪܟܐ. ܗܘܡܙܡ ܠܝ ܡܢ ܚܣܝܘܬ ܡܪܝ ܦܘܠܘܣ ܘܟܗܢܐ ܕܝܗܘܐ ܥܡܗ، ܩܫܐ ܐܢܛܘܐܢ ܥܡܗ ܗܘܐ. ܗܡܙܡܬܐ ܗܘܐ ܠܗ، ܡܚܫܚܬܐ ܗܘܐ ܠܗ ܩܕ ܟܡܐ ܕܒܘܫ ܓܠܕܘܬܐ ܡܨܚ ܡܛܚ، ܦܪܝܫܐܝܬ ܥܠܢܐ ܕܝܢܐ ܩܘܪܒܐ. ܐܢܐ ܗܪ ܝܘܡܐ ܕܫܒܬܐ ܕܥܒܪ ܝܗܘܐ ܡܢ ܟܠܝܦܘܪܢܝܐ ܦܪܚ ܗܘܐ ܠܝ ܩܐ ܡܝܢܝܣܘܬܐ، ܗܘ ܝܘܡܐ ܡܪܝ ܦܘܠܘܣ ܡܛܝܐ ܝܗܘܐ، ܘܥܠܢܐ ܡܛܝ ܠܗܘܢ ܝܘܡܐ ܕܬܠܬܒܫܒܐ ܝܗܘܐ ܢܐ ܒܚܠܛܐ. ܓܘ ܕܐܢܝ ܝܘܡܢ̈ܐ ܗܠܐ conscious ܝܗܘܐ ܐܡܪܚ ܠܗ ܩܕܝܫܘܬ ܦܛܪܝܪܟܐ، ܐܝܢܐ ܗܡܙܘܡܐ ܝܗܘܐ ܗܠܒܬ ܝܗܘܐ ܬܚܘܬ ܚܕܟܡܐ apparatus ܝܢ ܚܕܟܡܐ ܡܢܕܝܢ̈ܐ ܕܗܝܘܪܐ ܝܗܘܐ ܩܐ ܫܩܠܬܐ ܕܢܦܣ ܕܝܗ، ܗܡܙܡܬܗ ܚܕܟܡܐ ܒܘܫ limited ܝܗܘܐ. ܪܒܐ ܡܢܕܝܢ̈ܐ ܕܗܘܡܙܡܐ ܠܗ ܩܐ ܕܝܝ ܐܝܟ ܢܛܪ ܐܪ̈ܙܐ ܕܟܢܘܫܝܣܘܢ ܗܕܝܩܝܐ ܒܟܬܒܬܐ ܕܟܬܝܒܐ ܠܝ، ܚܕܟܡܐ ܡܢܝܗܝ ܒܓܢܗ ܓܪܝܫܐ ܠܗ ܕܪܥܢܐ، ܕܦܩܝܕܐ ܗܘܐ ܠܗ ܩܐ ܕܝܢ ܥܠܢ̈ܐ ܩܕ ܗܠܒܬ ܓܘ ܓܡܥܬܐ ܕܥܠܢ̈ܐ ܕܥܒܝܕ ܠܢ ܝܘܡܐ ܕܐܪܒܥܒܫܒܐ ܕܥܒܪ ܝܗܘܐ ܦܝܫܐ ܝܗܘܐ ܝܗܒܐ ܘܬܘܣܠܡܐ ܠܐܝܕܬ̈ܐ ܕܟܠܗ ܥܠܢ̈ܐ، ܗܝ ܣܦܝܬܐ ܐܡܪܚ ܠܗ، ܝܢ ܘܣܝܬ ܐܚܪܝܬܐ ܕܩܕܝܫܘܬ ܦܛܪܝܪܟܐ ܩܐ ܕܝܢ بالنسبة ܠܕܒܪܢܘܬܐ ܕܥܕܬܐ، بالنسبة ܠܪܒܐ ܗܓܬ̈ܐ ܐܚܪ̈ܢܐ ܩܕ ܩܕܝܫܘܬܐ ܒܝܗ ܗܘܐ ܒܓܢܗ ܦܪܩ ܗܘܐ ܠܗ، ܡܝܬܐ ܗܘܐ ܠܗ ܠܐܝܬܘܬܐ ܓܘ ܕܒܪܢܘܬܐ ܐܝܟ ܦܛܪܝܪܟܐ. ܐܝܢܐ ܩܐ ܒܝܬ ܐܩܒܠܘܬܐ ܘܐܝܟ ܪܙܝܐ ܕܡܪܝܐ ܗܘܐ ܝܩܝܪܐ ܫܡܗ، ܗܘ ܡܢܕܝ ܠܐ ܐܬܐ ܠܗ ܠܐܝܬܘܬܐ. So ܓܘ ܕܐܗܐ ܡܬܚܐ ܟܠܗ ܕ74 ܝܘܡܢ̈ܐ ܐܢܐ ܫܟܘܪܢ ܫܡܐ ܕܡܪܝܐ ܐܠܗܐ ܩܡ ܗܘܝ ܠܝ ܚܕ ܦܪܣܬ ܕܡܫܚܢ ܗܘܐ ܠܗ ܒܗܕܝܪܘܬܐ ܕܐܚܘܢܝ ܚܣܝܘܬܐ ܡܪܝ ܦܘܠܘܣ ܘܟܗܢ̈ܐ ܥܡܢ، ܗܠ ܩܕܝܫܘܬܐ ܗܝ ܥܕܢܬܐ ܝܗܘܐ ܠܗܘܫܗ. ܩܕ ܛܠܒ ܠܢ ܦܣܣܐ ܡܢܗ، ܣܒܒ ܗܘ ܗܠܒܬ ܝܠܗ ܐܝܟ ܪܫܐ ܕܥܠܢܐ ܓܪܓ ܛܠܒܚ ܦܣܣܐ ܡܢܗ ܩܕ ܐܝܡܢ ܨܠܚ ܗܘܐ ܡܫܚܚ ܗܘܐ ܠܗ ܡܫܚܐ ܕܟܪ̈ܝܗܐ ܝܢ ܐܢ ܕܝܗܘܐ ܨܠܘܬܐ ܕܚܘܣܝܐ. ܐܝܢܐ ܒܕܘܙܘܬܐ ܚܙܐ ܠܝ ܩܕ ܪܒܐ ܚܕܝ ܗܘܐ ܠܗ ܒܕܗܘ ܡܢܕܝ. ܘܝܗܒ ܠܗ ܦܣܣܐ ܘܒܓܢܗ ܨܘܠܐ ܠܗ ܥܡܢ ܒܪܘܫܡܐ ܕܨܠܝܒܐ. ܗܠܒܬ ܠܐ ܡܘܡܟܢ ܝܗܘܐ ܕܪܒܐ ܗܡܙܡ ܗܘܐ، ܐܝܢܐ ܒܝܕܥܝܐ ܝܘܢ ܕܠܐ ܗܝܟ ܫܟܘܬܐ ܓܘ ܠܒܗ ܡܨܠܘܝܐ ܝܗܘܐ ܥܡܢ، ܝܗܘܐ ܗܝ ܡܫܚܬܐ ܐܚܪܝܬܐ ܩܕ ܗܘ ܒܓܢܗ ܝܗܘܐ conscious ܐܡܪܚ ܠܗ ܩܕ ܫܘܪܟ ܠܗ ܥܡܢ ܒܪܘܫܡܐ ܕܨܠܝܒܐ ܘܒܩܒܠܬܐ ܕܡܫܚܐ ܕܐܣܝܘܬܐ ܕܟܪ̈ܝܗܐ. ܘܩܘܒܠ ܠܢ ܒܘܪܟܬܐ ܡܢܗ ܪܒܐ ܡܢܕܝܢ̈ܐ ܐܚܪ̈ܢܐ ܗܠܒܬ ܩܕ ܝܢܐ ܦܪܨܘܦܝܐ، ܝܢܐ ܐܢ ܒܘܪܟܬܗ ܩܐ ܕܝܢ ܐܚܪܝܐ ܩܕ ܚܫܒܢ ܫܘܦܗ ܝܠܗ ܒܘܫ ܕܘܙ ܦܝܫܐ ܓܘ ܠܒܐ ܕܒܪܢܫܐ. ܐܡܝܢ، ܐܡܝܢ. ܝܘܡܐ ܕܚܡܫܒܫܒܐ ܝܗܘܐ ܗܠܒܬ ܩܕ ܥܠܢ̈ܐ، ܐܪܒܥܒܫܒܐ ܗܠܒܬ ܣܗܡܐ ܙܘܕܐ ܕܥܠܢ̈ܐ ܡܛܐ ܠܗܘܢ، ܦܪܝܫܐܝܬ ܛܘܒܬܢܘܬܐ ܡܪܝ ܐܦܪܝܡ ܡܝܛܪܘܦܘܠܝܛܐ ܕܗܢܕܣܬܢ ܘܬܪܝ ܐܦܣܩܘܦ̈ܐ ܕܝܢ ܡܪܝ ܝܘܚܢܢ ܡܪܝ ܐܘܓܝܢ، ܐܢܝ ܐܪܒܥܒܫܒܐ ܡܛܐ ܠܗܘܢ، ܛܘܒܬܢܘܬܐ ܕܡܪܝ ܓܝܘܪܓܝܣ ܙܐ ܡܛܐ ܠܗ. ܟܠܢ ܥܠܢ̈ܐ ܒܕܗܘ ܝܘܡܐ ܩܕܡܬܐ ܝܗܘܐ ܡܛܐ ܠܢ ܠܒܝܬ ܟܪ̈ܝܗܐ، ܘܨܘܠܐ ܠܢ ܟܠܢ ܥܡ ܐܘܕܠܐ، ܐܝܢܐ ܩܕܝܫܘܬܐ ܠܐ ܝܗܘܐ ܠܗܘܫ، ܝܥܢܝ ܡܘܡܟܢ ܝܗܘܐ ܩܕ ܒܫܡܥܝܢ ܝܗܘܐ ܗܠܒܬ، ܐܝܢܐ ܠܐ ܝܗܘܐ ܠܗܘܫ ܩܕ ܗܡܙܡ ܗܘܐ ܝܢ ܨܠܝ ܗܘܐ ܥܡܢ. ܛܘܒܬܢܘܬܐ ܕܡܪܝ ܐܦܪܝܡ ܘܛܘܒܬܢܘܬܐ ܕܡܪܝ ܓܝܘܪܓܝܣ ܩܪܐ ܠܗܘܢ ܐܘܢܓܠܝܘܢ ܘܡܫܚ ܠܗܘܢ ܩܐ ܩܕܝܫܘܬ ܦܛܪܝܪܟܐ ܩܐ ܕܗܝ ܓܗܐ ܐܚܪܝܬܐ. ܟܠܢ ܨܘܠܐ ܠܢ ܥܡ ܐܘܕܠܐ، ܘܐܦܢ ܕܗܘ ܡܢܕܝ ܕܦܝܫܚ ܗܘܐ ܡܘܕܥܐ ܒܐܣܘܬ̈ܐ، ܪܓܫ ܠܢ ܩܕ ܥܕܢܐ ܟܪܝܬܐ ܝܗܘܐ ܩܕ ܡܪܢ ܝܫܘܥ ܡܫܝܚܐ ܒܬ ܫܒܩ ܗܘܐ ܠܗ ܒܒܢ ܡܥܠܝܐ ܥܡܢ. ܐܡܝܢ، ܐܡܝܢ. ܩܐ ܒܘܬ ܕܐܗܐ، ܟܠ ܚܕ ܒܐܘܪܚܐ ܕܓܢܗ ܡܘܚܙܐ ܠܗ ܪܓܫܐ ܕܐܝܟ ܒܪܢܫܐ ܐܘܦ ܐܚܢܢ ܐܝܬܠܢ، ܦܪܝܫܐܝܬ ܐܝܟ ܥܠܢ̈ܐ، بالنسبة ܠܩܕܝܫܘܬ ܦܛܪܝܪܟܐ، ܐܝܟ ܒܒܐ ܓܘܢܝܐ، ܐܝܟ ܐܚܘܢܐ ܓܘܪܐ، ܘܪܒܐ ܡܢ ܥܠܢ̈ܐ ܒܫܢ̈ܐ ܗܘܝܐ ܝܢܐ ܡܢܗ. ܐܝܢܐ ܝܘܡܐ ܕܚܡܫܒܫܒܐ ܝܗܘܐ ܣܥܬ 10، ܩܕܡܬܐ ܒ4 ܕܩܝܩ̈ܐ، ܩܕ ܐܚܢܢ ܒܕܘܙܘܬܐ ܣܗܡܐ ܙܘܕܐ ܕܥܠܢ̈ܐ ܗܕܘܪܐ ܝܗܘܐ ܩܕ ܕܪܝ ܗܘܐ ܠܫܝܟܓܘ. ܐܚܢܢ ܗܠܐ ܠܐ ܡܛܝܐ ܕܘܙܘܬܐ ܩܕ ܦܠܛܚ ܗܘܐ ܡܢ ܡܕܝܢܬܐ ܕܪܘܟܣܬܪ، ܒܕܒܪܢܘܬܐ ܕܐܠܗܐ ܘܚܣܘܝܢܐ ܛܒܐ ܩܕܝܫܐ، ܚܒܪܐ ܦܝܫܠܗ ܡܘܛܝܐ ܩܐ ܕܝܢ، ܩܕ ܓܠܕܘܬܐ ܡܛܚ ܕܥܪܚ ܡܢܕܪܫ ܠܒܝܬ ܟܪ̈ܝܗܐ، ܣܒܒ ܩܕܝܫܘܬܐ ܫܒܝܩ ܠܗ ܚܝ̈ܐ ܒܟܠܢ، ܫܘܢܝ ܠܗ ܠܟܣ ܡܪܗ ܕܩܒܠ ܠܗ ܗܩܘ ܫܡܝܢܐ، ܩܐ ܚܠܡܬ ܕܫܩܠܬܐ ܕܕܪܓܐ ܓܘ ܥܕܬܐ، ܩܘܪܒܐ ܕ69 ܫܢ̈ܐ. ܐܝܢܐ ܚܠܡܬ ܩܐ ܡܫܝܚܐ ܘܥܕܬܐ ܟܠܢܐܝܬ ܒܚܕ ܫܟܠܐ ܓܘܢܝܐ ܟܕ ܩܕܝܫܘܬ ܦܛܪܝܪܟܐ ܗܠܐ ܗܘ ܢܙܝܪܐ ܓܘ ܟܝܣܐ ܕܝܡܗ ܝܗܘܐ ܕܒܚܐ ܩܐ ܥܕܬܐ، ܝܗܘܐ ܕܒܚܐ ܩܐ ܡܪܢ ܝܫܘܥ ܡܫܝܚܐ. ܐܢ ܗܝ ܚܫܒܢܚ ܠܗ ܒܗܘܝܐ ܝܢܐ ܙܘܕܐ ܡܢ 80 ܫܢ̈ܐ. ܠܕܐܗܐ ܟܠܗ، ܫܟܘܪܐ ܝܘܚ ܫܡܐ ܕܡܪܝܐ ܐܠܗܐ، ܐܦܢ ܟܠܢ ܒܝܕܥܝܐ ܝܘܚ ܘܦܪܝܫܐܝܬ ܐܚܢܢ ܥܠܢ̈ܐ ܒܪܓܫܐ ܝܘܚ ܕܚܕܐ ܣܦܝܩܘܬܐ ܪܒܐ ܪܒܐ ܓܘܪܬܐ ܦܝܫܐ ܝܠܗ ܫܒܝܩܬܐ ܒܫܘܢܝܐ ܕܩܕܝܫܘܬ ܦܛܪܝܪܟܐ ܓܘܢ ܥܠܢ̈ܐ ܘܓܘ ܥܕܬܐ ܟܠܢܐܝܬ. ܝܠܗ ܐܝܟ ܚܕ ܒܝܬܘܬܐ، ܚܕ ܒܝܬܐ ܕܒܒܐ ܠܐ ܗܘܐ ܓܘܗ. ܟܢܝܬܐ ܝܠܗ ܗܝ ܒܝܬܘܬܐ ܡܘܬܪܚܫܐ ܒܬ ܗܘܝ ܠܗ، ܡܘܬܪܝܫܬܐ ܒܬ ܗܘܝ ܠܗ. ܐܝܢܐ ܠܕܐܗܐ ܟܠܗ ܫܒܘܚܐ ܝܘܚ ܠܫܡܐ ܕܡܪܝܐ ܐܠܗܐ ܩܐ ܚܝ̈ܐ ܕܩܕܝܫܘܬܐ، ܣܒܒ ܚܝܘܗ ܒܕܘܙܘܬܐ ܠܐ ܝܗܘܐ ܩܐ ܓܢܗ. ܚܝܘܗ ܝܗܘܐ ܩܐ ܥܕܬܐ، ܩܐ ܡܪܢ ܝܫܘܥ ܡܫܝܚܐ، ܝܗܘܐ ܩܐ ܠܐ ܐܚܟܝ ܦܘܠܚܢܐ ܕܥܕܬܐ، ܩܐ ܦܘܠܚܢܐ ܕܐܘܡܬܢ ܐܬܘܪܝܬܐ ܙܐ. ܫܟܘܪܐ ܝܘܚ ܠܫܡܐ ܕܡܪܝܐ ܐܠܗܐ ܕܝܗܒܠܗ ܩܐ ܕܝܢ ܩܐ ܐܢܝ ܟܡܐ ܫܢ̈ܐ، ܝܗܘܐ ܒܣܝܡܐ ܡܫܡܫܢܐ ܒܫܢܬܐ ܕ1947 ܒܝܕ ܚܣܝܐ ܕܐܠܗܐ ܡܢܚܐ ܡܪܝ ܝܘܣܦ ܚܢܢܝܫܘܥ. ܟܗܢܐ ܝܗܘܐ ܡܢ 15 ܒܝܪܚܐ ܕܬܡܘܙ ܫܢܬܐ ܕ1957. ܐܦܣܩܘܦܐ ܡܢ ܫܢܬܐ ܕ1962، ܘܩܬܘܠܝܩܐ ܦܛܪܝܪܟܐ ܡܢ ܫܢܬܐ ܕ1976. ܐܡܝܢ. ܕܟܠܗ ܠܥܘܕܠܐ ܚܠܡܬ ܫܩܠܬܐ ܕܕܪܓܐ ܓܘ ܥܕܬܐ ܝܗܘܐ 69 ܫܢ̈ܐ. ܐܗܐ ܝܠܗ ܚܕ ܒܘܪܟܬܐ ܪܒܐ ܪܒܐ ܓܘܪܬܐ ܠܐ ܩܐ ܦܪܨܘܦܐ ܕܦܛܪܝܪܟܐ، ܩܐ ܥܕܬܐ ܕܡܕܢܚܐ، ܩܐ ܐܬܘܪ̈ܝܐ ܟܠܢܐܝܬ، ܩܕ ܚܕ ܗܕܟܐ ܛܘܦܣܐ ܕܒܚܬܐ ܕܓܢܐ، ܕܚܘܒܐ، ܕܣܘܡܦܬܝܐ، ܕܐܒܗܘܬܐ، ܩܐ ܥܕܬܢ ܩܕܝܫܬܐ ܝܠܗ ܡܓܕ ܚܕ ܡܢܕܝ ܡܡܠܝܬܐ ܕܫܘܦܗ ܪܒܐ ܪܒܐ ܟܬܘܢ ܒܬ ܗܘܐ. ܐܝܢܐ ܡܢܕܪܫ ܗܡܘܢܐ ܝܘܚ ܕܐܟܝ ܕܡܪܝܐ ܐܠܗܐ ܓܘܒܝ ܠܗ ܩܐ ܩܕܝܫܘܬܐ ܕܦܛܪܝܪܟܐ، ܩܡ ܝܗܒܠ ܠܗ ܩܐ ܥܕܬܢ ܩܕܝܫܬܐ ܐܝܟ ܚܕ ܒܘܪܟܬܐ، ܐܝܟ ܚܕ ܒܒܐ، ܐܝܟ ܚܕ ܡܫܒܠܢܐ، ܐܝܟ ܚܕ ܪܥܝܐ ܛܒܐ. ܗܪ ܗܕܟ ܙܐ ܡܢܕܪܫ ܒܬ ܕܒܪ ܠܗ ܥܕܬܗ ܩܕܝܫܬܐ. ܐܝܢܐ ܗܘ ܫܘܦܐ، ܗܝ ܣܦܝܩܘܬܐ، ܐܢ ܕܟܪܐ، ܗܡܘܢܐ ܝܘܢ ܟܠ ܚܕ ܡܢܢ، ܠܐ ܐܚܟܝ ܥܠܢܐ، ܡܢ ܙܥܘܪܐ ܗܠ ܓܘܪܐ. ܐܘܦ ܝܠ̈ܐ ܙܥܘܪ̈ܐ ܐܝܬ ܠܗܘܢ ܕܟܪܐ ܪܒܐ ܒܣܝܡܐ، ܪܒܐ ܛܒܐ، ܒܚܙܝܐ ܝܘܚ ܓܘ social media، ܫܟܠ̈ܐ ܪܒܐ ܫܦܝܪ̈ܐ، ܬܘܚܪ̈ܢܝܐ ܩܕ ܦܝܫܐ ܝܢܐ ܡܘܬܒܐ، ܐܗܐ ܫܘܦܐ ܦܝܫܐ ܝܠܗ ܓܘ ܠܒܘ̈ܬܐ ܕܟܠܢ. ܐܡܝܢ. ܟܣܝ ܚܕܟܐ ܦܝܫܐ ܟܠ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܡܛܝܢܐ. ܐܝܬܠܢ ܬܪܝ ܡܢܝܗܝ، ܒܝܕܥܝܐ ܩܕ ܚܣܝܘܬܗ ܡܪܝ ܐܦܪܝܡ ܢܬܢܝܐܝܠ، ܓܘ ܕܐܗܐ ܐܚܘܠ ܕܒܢܝ̈ ܡܠܬܢ ܓܘ ܚܒܘܪ ܓܘ ܣܘܪܝܐ، ܩܕ ܠܐ ܝܢܐ ܡܨܝܐ ܐܢܝ ܕܐܬܝ. ܡܘܕܝ ܒܘܬ ܚܣܝܘܬܐ ܕܡܪܝ ܢܪܣܝ؟ ܗܠܒܬ، ܚܣܝܘܬܐ ܕܡܪܝ ܐܦܪܝܡ ܢܬܢܝܐܝܠ ܟܠܢ ܒܠܕ ܝܘܚ ܒܘܬ ܐܚܘܠܬܗ ܘܐܘܢ ܒܗܡܙܡܬܐ ܥܡ ܛܘܒܬܢܘܬܐ ܕܡܪܝ ܐܦܪܝܡ ܘܥܡ ܐܚܘܢܘ̈ܬܗ ܥܠܢ̈ܐ ܗܠܒܬ، ܘܫܪܝܟܘܬܐ ܥܡܢ ܐܝܟ ܚܕ ܐܚܘܢܐ، ܐܘܦ ܗܘ ܚܕ ܐܚܘܢܐ ܡܘܚܒܐ ܕܥܒܪܐ ܝܠܗ ܓܘ ܚܕܐ ܥܣܩܘܬܐ ܪܒܐ ܪܒܐ ܟܬܘܢ. ܨܠܘܝܐ ܝܘܚ ܟܠܢ ܒܘܬ ܕܝܗ ܒܕܘܙܘܬܐ، ܘܒܘܬ ܟܠܗ ܒܢܝ̈ ܥܕܬܢ، ܒܢܝ̈ ܐܘܡܬܢ ܬܡܐ ܓܘ ܚܒܘܪ ܘܓܘ ܕܗܘ ܣܗܡܐ ܕܗܣܟܐ. ܡܘܕܝ ܠܗ ܠܫܠܡܘܬܗ ܠܚܝܠܐ ܕܥܠܢ̈ܐ ܦܪܝܫܐܝܬ ܟܕ ܓܡܝܥ ܗܘܐ ܠܢ ܐܝܟ ܦܘܩܕܢܐ ܕܩܕܝܫܘܬܐ ܕܦܛܪܝܪܟܐ ܒܝܘܡܐ ܕܐܪܒܥܒܫܒܐ ܐܝܟ ܕܡܘܕܟܪܝ ܠܬܡܡܬܐ ܕܚܕ ܡܢ ܣܦܝ̈ܬܐ ܐܚܪܝܬܐ ܕܩܕܝܫܘܬܐ ܝܗܘܐ ܩܕ ܥܠܢ̈ܐ ܓܡܥܝ ܗܘܘ ܘܓܒܚ ܗܘܐ ܚܕ ܡܢ ܡܝܛܪܘܦܘܠܝܛܐ ܩܕ ܗܘܝ ܗܘܐ ܩܐ ܝܘܡܐ ܦܛܪܝܪܟܝܐ. ܐܡܝܢ. ܗܘ ܡܢܕܝ ܥܒܕ ܠܢ ܝܘܡܐ ܕܐܪܒܥܒܫܒܐ ܒܫܠܡܘܬܐ ܕܟܠܗ ܥܠܢ̈ܐ ܕܥܕܬܐ ܕܝܗܘܐ ܚܐܨܪ، ܫܒܘܩ ܡܢ ܚܣܝܘܬܐ ܕܡܪܝ ܐܦܪܝܡ ܢܬܢܝܐܝܠ ܘܚܣܝܘܬܐ ܡܪܝ ܢܪܣܝ ܒܢܝܡܝܢ ܐܦܣܩܘܦܐ ܕܐܝܪܢ، ܕܗܘ ܒܚܝܠܐ ܕܐܠܗܐ ܒܬ ܡܛܐ، ܝܠܗ ܓܘ ܕܗܝ process ܕܫܩܠܬܐ ܕvisa، ܘܒܚܝܠܐ ܕܡܪܝܐ ܓܘ ܕܐܝܐ ܫܒܬܐ ܒܬ ܫܩܠ ܠܗ، ܒܬ ܗܘܐ ܥܡܢ ܐܘܦ ܗܘ ܠܐܟܐ. ܛܘܒܬܢܘܬܐ ܡܪܝ ܐܦܪܝܡ ܦܝܫ ܠܗ ܓܘܒܝܐ ܐܝܟ ܩܐ ܝܘܡܐ ܦܛܪܝܪܟܝܐ، ܐܝ ܠܐ ܥܘܪܩ ܠܗ ܪܒܐ ܣܒܒ ܕܪܬܐ ܕܝܘܡܐ ܝܗܘܐ ܕܚܡܫܒܫܒܐ ܩܕܡܬܐ، ܩܕܝܫܘܬܐ ܣܘܦܝܐ ܠܗ ܓܢܗ، so ܗܘ title ܕܩܐ ܝܘܡܐ ܦܛܪܝܪܟܝܐ، ܐܝܡܢ ܕܩܬܘܠܝܩܐ ܦܛܪܝܪܟܐ ܠܐ ܝܠܗ ܓܘ ܕܐܗܐ، ܓܘ ܕܐܢܝ ܚܝ̈ܐ، ܠܐ ܡܨܐ ܕܦܐܫ ܡܘܦܠܚܐ. ܝܥܢܝ ܩܐ ܚܕ ܝܘܡܐ ܗܘܐ ܠܗ ܩܐ ܝܘܡܐ ܦܛܪܝܪܟܝܐ. ܡܢ ܒܬܪ ܫܘܢܝܐ ܕܩܕܝܫܘܬܐ ܟܕ ܟܘܪܣܝܐ ܦܛܪܝܪܟܝܐ ܒܗܘܝܐ ܝܠܗ ܣܦܝܩܐ ܕܥܕܬܐ ܩܕܝܫܬܐ، ܐܝܟ ܩܢܘܢ̈ܐ ܣܘܢܗܕܝܩܝ̈ܐ ܘܐܝܟ ܩܛܥܬܐ ܣܘܢܗܕܝܩܝܬܐ ܕܥܕܬܢ ܩܕܝܫܬܐ، ܫܩܠ ܠܗ ܫܘܦܐ ܝܪܚܐ ܕ5 ܫܢܬܐ 2012 ܗܠ ܠܐܟܐ، ܓܡܝܥ ܗܘܐ ܠܗ ܣܘܢܗܕܘܣ ܬܚܘܬ ܪܫܢܘܬܐ ܕܩܕܝܫܘܬܐ ܕܡܪܝ ܕܢܚܐ. ܩܛܥܬܐ ܗܘܐ ܠܗ ܩܕ ܓܘ ܐܚܘܠ ܕܣܦܝܩܘܬܐ ܕܟܘܪܣܝܐ ܦܛܪܝܪܟܝܐ ܛܘܒܬܢܘܬܐ ܡܪܝ ܐܦܪܝܡ ܡܝܛܪܘܦܘܠܝܛܐ ܕܗܢܕܣܬܢ، ܐܝܟ ܕܐܝܬ ܠܗ ܩܕܝܡܘܬ ܣܝܡܝܕܐ ܓܘ ܟܠܗ ܥܠܢ̈ܐ، ܗܘ ܒܬ ܗܘܐ، ܝܐܡܪܝ ܠܗ ܒEnglish locum tenens، ܝܥܢܝ ܐܡܪܚ ܠܗ ܢܛܪ ܟܘܪܣܝܐ. ܝܥܢܝ ܗܕܝܐ ܠܐ ܝܠܗ ܩܐ ܝܘܡܐ ܦܛܪܝܪܟܝܐ، ܣܒܒ ܦܛܪܝܪܟܐ ܫܘܢܝܐ ܝܠܗ، ܝܠܗ ܢܛܪ ܟܘܪܣܝܐ، ܕܟܘܪܣܝܐ ܦܛܪܝܪܟܝܐ، ܘܝܠܗ ܪܫܐ ܕܥܠܢ̈ܐ، ܟܠ ܐܝܡܢ ܕܒܓܡܥܐ ܝܘܚ ܒܟܢܘܫܝܐ، ܝܢ ܒܩܛܥܝܬ̈ܐ ܐܚܪ̈ܢܐ ܕܠܙܡ ܝܢܐ ܥܒܕܚ ܠܗܘܢ. ܐܘܦ ܙܐ ܛܘܒܬܢܘܬܐ ܕܡܪܝ ܐܦܪܝܡ ܐܝܬ ܠܗ ܗܝ ܡܫܬܐܠܢܘܬܐ، ܐܝܟ ܢܛܪ ܟܘܪܣܝܐ ܦܛܪܝܪܟܝܐ، ܩܕ ܗܘ ܩܪܝ ܠܗܘܢ ܥܠܢ̈ܐ ܒܟܬܝܒܘܬܐ، ܡܢ ܒܬܪ ܡܬܚܐ ܕ40 ܝܘܡܢ̈ܐ ܗܠܒܬ ܕܝܠܗ ܚܕ ܡܬܚܐ ܕܚܫܐ ܘܕܟܪܬܐ ܕܥܕܬܐ، ܬܘܚܪܘܢܝܐ ܕܥܕܬܐ ܩܐ ܩܬܘܠܝܩܐ ܦܛܪܝܪܟܐ ܕܝܠܗ ܫܘܢܝܐ، ܗܘ ܒܬ ܟܬܒ ܩܐ ܟܠܗ ܥܠܢ̈ܐ، ܒܬ ܦܩܕ ܠܗܘܢ ܩܕ ܐܬܝ ܘܓܡܥܚ ܒܟܢܘܫܝܐ ܟܠܢܝܐ ܕܥܠܢ̈ܐ، ܩܕ ܬܡܐ ܗܘܐ ܓܘܒܝܐ ܕܦܛܪܝܪܟܐ ܚܕܬܐ، ܐܝܟ ܨܒܝܢܐ ܕܐܠܗܐ. ܐܝܢܐ ܗܘ ܡܢܕܝ ܒܬ ܗܘܐ 40 ܝܘܡܢ̈ܐ ܡܢ ܒܬܪ ܫܢܝܬܐ ܕܡܢܚܐ ܕܦܛܪܝܪܟܐ. ܟܣܝ، ܓܡܥܬܘܟܘܢ ܓܘ ܒܝܬ ܟܪ̈ܝܗܐ ܥܡ ܩܕܝܫܘܬܐ، ܝܠܗ ܡܨܬ ܩܪܬ ܠܗ ܐܝܟ ܟܢܘܫܝܐ ܣܘܢܗܕܝܩܝܐ ܝܢ ܠܐ ܝܠܗ؟ ܒܕܘܙܘܬܐ ܫܡܫܐ، ܨܒܝܢܐ ܕܩܕܝܫܘܬܐ ܝܗܘܐ ܗܪ ܗܘ ܡܢܕܝ. ܐܢܐ ܐܝܬܚܪܢ ܝܗܘܐ ܝܘܡܐ ܕܥܪܘܒܬܐ، ܝܗܘܐ ܚܕ ܝܘܡܐ ܡܢ ܩܕܡ ܕܐܬܢ ܗܘܐ ܒܣܦܪ ܩܐ ܫܝܟܓܘ، ܐܢܐ ܓܘ ܣܢ ܗܘܙܝ ܝܘܢ ܗܘܐ، ܐܝܬ ܗܘܐ ܚܕ ܥܒܕܘܬܐ ܕܡܪܡܬܐ ܕܒܝܕܩ ܬܡܐ ܕܦܝܫܢ ܗܘܐ ܟܝܕܐ ܥܠܘܗ. ܚܙܐ ܠܝ ܩܕ ܬܪܝ ܬܠܝܦܘܢ̈ܐ ܐܬܝܐ ܡܢ ܫܝܟܓܘ، ܘܩܕܝܫܘܬܐ ܒܓܢܗ ܩܕ ܝܗܘܐ ܓܘ ܒܝܬ ܟܪ̈ܝܗܐ ܓܘ Mayo Clinic ܬܡܐ ܗܘܡܙܡ ܠܗ ܥܡܝ، ܐܡܝܪܗ ܐܝܟ ܢܛܪ ܐܙܐ ܐܬܢ ܡܕܥܝ ܩܐ ܥܠܢ̈ܐ ܩܕ ܝܘܡܐ ܕܐܪܒܥܒܫܒܐ، ܐܢ ܐܠܗܐ ܒܣܡܐ ܠܗ ܒܬ ܥܒܕܚ ܓܡܥܬܐ. ܝܥܢܝ ܒܬ ܓܡܥܚ ܗܘܐ ܟܠܗ ܚܕܪ̈ܘܢܐ ܕܩܕܝܫܘܬܐ، ܐܦܢ ܕܗܡܙܡܬܗ ܝܗܘܐ limited، ܐܝܢܐ ܒܗܘܝ ܗܘܐ ܠܗ ܗܝ ܡܨܝܬܐ ܩܕ ܗܡܙܡ ܗܘܐ ܗܘ ܡܢܕܝ ܕܒܥܐ ܕܐܡܪ ܗܘܐ ܠܗ. ܘܡܘܕܝ ܠܢ ܩܐ ܥܠܢ̈ܐ ܒܟܬܒܬܐ ܐܝܟ ܦܘܩܕܢܐ ܕܦܛܪܝܪܟܐ ܩܕ ܟܡܐ ܕܗܘܝܐ ܒܓܠܕܘܬܐ ܡܛܝ ܗܘܐ ܠܡܕܝܢܬܐ ܕRochester، ܟܣ ܩܕܝܫܘܬܐ ܓܘ Mayo Clinic. ܟܠ ܚܕ ܗܠܒܬ ܚܕܟܡܐ ܕܒܥܝ ܗܘܐ visa، ܚܕܟܡܐ ܕܗܘܐ ܠܗ ܡܪܩܠܝܬܐ ܗܠ ܕܐܝܐ ܕܡܛܝ ܗܘܐ. ܐܝܢܐ ܐܝܟ ܕܒܪܢܘܬܐ ܕܐܠܗܐ ܒܚܫܒܐ ܝܘܢ ܩܕ ܟܕ ܚܣܝܘܬ ܡܪܝ ܦܘܠܘܣ ܡܛܝ ܠܗ ܘܐܢܐ ܙܐ ܗܪ ܗܘ ܝܘܡܐ ܕܫܒܬܐ ܝܗܘܐ، ܝܘܡܐ ܕܚܕܒܫܒܐ ܚܙܐ ܠܢ ܩܐ ܩܕܝܫܘܬܐ ܪܒܐ ܡܢܕܝܢ̈ܐ ܬܘܢܝܐ ܠܗ ܩܐ ܕܝܢ، ܕܟܬܝܒܐ ܠܝ ܐܝܟ ܢܛܪ ܐܙܐ ܒܣܗܕܘܬܐ ܕܐܦܣܩܘܦ̈ܐ ܘܟܗܢ̈ܐ ܐܚܪ̈ܢܐ ܕܐܝܬ ܗܘܐ ܥܡܢ، ܩܣܐ ܩܫܝܫܐ ܓܝܘܪܓܝܣ ܬܐܘܡܐ ܟܘܪܐܦܣܩܘܦܐ ܥܡܢ ܝܗܘܐ، ܐܢܝ ܡܘܩܪܒܐ ܠܢ ܩܐ ܟܢܘܫܝܐ ܕܥܠܢ̈ܐ. ܘܐܘܦ ܙܐ ܝܘܡܐ ܐܚܪܢܐ ܕܝܗܘܐ ܬܠܬܒܫܒܐ، ܒܬܪ ܟܘ 2 ܣܥܬ 2:30 ܩܕ ܝܘܚ ܗܘܐ ܓܘ hospital ܓܘ ܒܝܬ ܟܪ̈ܝܗܐ، ܣܦܝܬܐ ܘܣܝܬ ܚܪܝܬܐ ܩܕܝܫܘܬܐ ܒܥܐ ܠܗ ܒܓܢܗ ܟܬܒ ܠܗ، ܠܐ ܡܨܝ ܠܗ ܩܐ ܒܝܬ ܐܩܒܠܘܬܐ، ܛܠܒ ܠܗ ܡܢܝ ܐܝܟ ܢܛܪ ܐܙܐ ܕܟܬܒܢ ܠܗ، ܬܪܝ ܬܠܬ ܓܗ̈ܐ ܩܪܝܐ ܠܢ ܩܐ ܕܝܗ ܩܕ ܫܪܪܚ ܠܗ ܒܣܗܕܘܬܐ ܕܐܦܣܩܘܦܐ ܐܚܪܢܐ ܚܣܝܘܬ ܡܪܝ ܦܘܠܘܣ، ܘܓܪܝܫܐ ܠܢ ܕܪܥܢܐ، ܩܕܝܫܘܬܐ ܓܪܝܫܐ ܠܗ ܕܪܥܢܐ، ܐܝܢ ܝܗܘܐ ܒܘܬ ܩܛܪܬܐ ܕܟܢܘܫܝܐ ܟܕ ܗܘ ܠܐ ܡܨܝ ܠܗ ܗܘܐ ܥܡܢ، ܐܚܢܢ ܐܝܟ ܥܠܢ̈ܐ ܓܡܝܥ ܠܢ. ܗܠܒܬ ܗܝ ܓܡܥܬܐ ܠܐ ܩܪܚ ܠܗ ܣܘܢܗܕܝܩܝܬܐ ܘܠܐ ܨܠܝܐ ܓܘ ܣܕܪܐ ܕܣܘܢܗܕܘܣ ܕܝܢܐ ܬܚܘܬ ܫܡܐ ܕܩܕܝܫܘܬ ܦܛܪܝܪܟܐ، ܣܒܒ ܠܐ ܝܗܘܐ ܥܡܢ. ܐܝܢܐ ܝܗܘܐ ܟܢܘܫܝܐ ܕܥܠܢ̈ܐ ܒܦܘܩܕܢܐ ܕܦܛܪܝܪܟܐ ܩܕ ܩܡ ܥܒܕܚ ܠܗ، ܘܬܡܐ ܦܝܫ ܠܗ ܓܘܒܝܐ ܐܝܟ ܩܝܡܐ ܦܛܪܝܪܟܝܐ ܛܘܒܬܢܘܬܐ ܡܪܝ ܐܦܪܝܡ. ܩܐ ܒܘܬ ܗܕܟ ܝܠܗ ܐܝܟ ܦܘܩܕܢܐ ܕܡܢ ܛܘܒܬܢܘܬܐ ܡܪܝ ܐܦܪܝܡ، ܘܒܫܠܡܘܬܐ ܕܟܠܗ ܥܠܢ̈ܐ ܕܥܕܬܐ، ܦܘܩܕܢܐ ܝܠܗ ܩܐ ܟܠ ܟܗܢ̈ܐ ܡܫܡܫܢ̈ܐ ܩܕ ܡܢ ܫܘܢܝܐ ܕܩܕܝܫܘܬ ܦܛܪܝܪܟܐ، ܐܦܢ ܕܐܕܝܘܡ ܪܙܐ ܗܘܝܐ ܝܢܐ ܣܒܒ ܝܠܗ ܥܪܘܒܬܐ ܕܠܥܙܪ، ܐܝܢܐ ܒܘܫ ܒܬ ܡܒܝܢܐ ܓܘ ܥܠܡܐ ܝܘܡܐ ܕܚܕܒܫܒܐ ܩܕ ܝܠܗ ܚܕܒܫܒܐ ܕܐܘܫܥܢܐ، ܫܡܐ ܕܦܛܪܝܪܟܐ ܡܫܘܢܝܐ ܠܐ ܦܐܫ ܡܘܕܟܪܐ، ܘܝܠܗ ܩܘܪܒܐ 38 ܫܢ̈ܐ ܘܦܠܓܐ. ܝܥܢܝ ܩܕܡܝܬܐ ܫܡܐ ܕܩܕܝܫܘܬܐ ܠܐ ܦܐܫ ܡܘܕܟܪܐ ܓܘ ܟܪܘܙܘܬܐ ܕܡܫܡܫܢ̈ܐ، ܓܘ ܪ̈ܙܐ ܩܕܝܫ̈ܐ. ܐܚܟܝ ܫܡܐ ܕܛܘܒܬܢܘܬܐ ܡܪܝ ܐܦܪܝܡ ܩܕܡܝܬܐ، ܐܝܟ ܢܛܪ ܟܘܪܣܝܐ ܦܛܪܝܪܟܝܐ ܓܘ ܟܠܗ ܡܪܥܝܬܐ ܕܥܕܬܐ ܡܬܝܒܠ، ܡܢ ܒܬܪ ܡܢܗ ܫܡܐ ܕܗܘ ܥܠܢܐ ܡܕܒܪܢܐ ܕܗܝ ܗܘܦܪܟܝܐ. ܟܣܝ، ܐܙܚ ܐܕܝܐ ܩܕ ܝܘܡܐ ܕܬܪܘܫܒܐ ܘܬܠܬܒܫܒܐ ܘܐܪܒܥܒܫܒܐ، ܡܪܝܙܝܬܐ ܟܣܝ، ܩܐ ܒܢܝ̈ ܥܕܬܐ ܘܒܢܝ̈ ܡܪܥܝܬܐ ܘܒܢܝ̈ ܐܘܡܬܢ ܩܕ ܡܘܕܝ ܝܢܐ ܡܘܬܒ̈ܐ ܡܘܪܝܙܐ ܟܣܝ. ܗܠܒܬ ܫܡܫܐ، ܝܘܡ، ܥܠܢܐ ܓܡܝܥ ܠܢ، ܝܘܡܐ ܐܚܪܢܐ ܝܗܘܐ ܩܕ ܟܠܢ ܡܛܝ ܠܢ، ܛܪܝ ܠܢ ܡܢ Rochester ܠܐܟܐ ܩܐ ܫܝܟܓܘ، ܘܒܓܠܕܘܬܐ ܥܒܕ ܠܢ ܓܡܥܬܐ ܡܪܝܙܝܬܐ ܕܚܠܡܬ ܐܝܟ ܕܝܠܗ ܘܠܝܬܢ ܩܐ ܩܕܝܫܘܬ ܦܛܪܝܪܟܐ، ܡܕܘܥܐ ܝܘܚ ܩܐ ܟܠ ܒܢܝ̈ ܥܕܬܢ، ܟܠ ܒܢܝ̈ ܐܘܡܬܢ، ܟܠ ܚܬܘ̈ܬܐ ܥܕܬܢ ܘܟܠ ܫܘܬܐܣ̈ܐ ܐܘܡܬܢܝ̈ܐ ܙܐ ܗܕܟ، ܓܘ ܕܐܢܝ ܬܠܬܐ ܝܘܡܢ̈ܐ ܕܝܢܐ ܒܐܬܝܐ، ܡܢ ܗܪ ܚܪܝܫܐ ܡܢ ܒܬܪ ܚܕܒܫܒܐ ܕܐܘܫܥܢܐ، ܬܪܘܫܒܐ، ܬܠܬܒܫܒܐ ܘܐܪܒܥܒܫܒܐ، ܩܐ ܬܠܬܐ ܝܘܡܢ̈ܐ، ܡܢ ܣܥܬ ܕ6 ܗܠ ܣܥܬ ܕ8 ܒܪܡܫܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܐܢܕܪܝܘܣ، ܒܬ ܗܘܝܐ ܩܒܠܬܐ ܕܣܘܡܦܬܝܐ، ܝܗܒܠܝܬܐ ܕܠܒܐ، ܡܢ ܒܢܝ̈ ܥܕܬܐ ܘܒܢܝ̈ ܥܠܡܐ، ܩܐ ܥܠܢ̈ܐ ܗܕܡ̈ܐ ܟܢܘܫܝܐ ܣܘܢܗܕܝܩܝܐ ܕܒܬ ܗܘܝ ܝܬܝܒ̈ܐ. ܚܕܟܡܐ ܡܢܝܗܝ ممكن ܒܬ ܗܘܝ ܕܝܪܐ ܠܡܪܥܝܬܐ ܐܢ ܕܝܢܐ ܟܡ ܩܘܪܒܐ. ܣܗܡܐ ܙܘܕܐ ܕܥܠܢ̈ܐ ܒܬ ܗܘܝ ܠܐܟܐ، ܦܪܝܫܐܝܬ ܛܘܒܬܢܘܬܐ ܡܪܝ ܐܦܪܝܡ ܘܬܪܘܝ ܡܝܛܪܘܦܘܠܝܛܐ ܐܚܪܢܐ، ܛܘܒܬܢܘܬܐ ܡܪܝ ܓܝܘܪܓܝܣ ܨܠܝܒܐ، ܛܘܒܬܢܘܬܐ ܡܪܝ ܡܝܠܝܣ ܙܝܥܐ، ܘܚܣܝܘܬܐ ܡܪܝ ܚܣܝܘܬܐ ܕܡܪܝ ܣܪܓܝܣ ܠܐܟܐ ܝܠܗ، ܚܣܝܘܬܐ ܡܪܝ ܥܒܕܝܫܘܥ، ܚܣܝܘܬܐ ܡܪܝ ܐܝܣܚܩ، ܚܣܝܘܬܐ ܡܪܝ ܝܘܚܢܢ ܘܡܪܝ ܐܘܓܝܢ ܡܢ ܗܢܕܣܬܢ، ܐܢܝ ܠܐܟܐ ܝܢܐ، ܘܐܦܣܩܘܦܐ ܕܐܘܦܪܟܝܐ ܗܠܒܬ ܚܣܝܘܬܐ ܡܪܝ ܦܘܠܘܣ. ܒܬ ܩܒܠܝ ܝܗܒܠܝܬܐ ܕܠܒܐ ܡܢ ܟܠܗ ܡܗܘܡܢ̈ܐ ܘܒܢܝ̈ ܐܘܡܬܢ ܙܐ ܗܪ ܗܕܟ ܘܟܠܗ ܫܘܬܐܣ̈ܐ ܝܢ ܓܘܫܡܐ ܥܕܬܢܝܐ ܐܘܡܬܢܝܐ ܕܒܒܥܝܐ ܝܢܐ ܕܡܩܪܒܝ ܚܘܒܐ ܘܣܘܡܦܬܝܐ ܩܐ ܩܕܝܫܘܬ ܦܛܪܝܪܟܐ ܡܨܥܝܘܬܐ ܕܥܠܢ̈ܐ. ܗܝܢ ܒܗܘܝܐ ܐܢܐ ܬܠܬܐ ܝܘܡܢ̈ܐ ܬܪܘܫܒܐ ܗܠ ܐܪܒܥܒܫܒܐ ܓܘ ܐܘܢܐ ܕܥܘܡܪܐ ܕܡܪܝ ܐܢܕܪܝܘܣ ܡܢ 6 ܗܠ 8 ܒܪܡܫܐ. ܟܣܝ ܘܬܫܡܫܬܐ ܘܩܡܘ ܗܠܒܬ ܡܢܕܪܫ ܩܕ ܚܕܟܡܐ ܡܘܪܩܠܐ ܠܘܟܘܢ. ܗܠܒܬ ܡܪܩܠܬܐ ܟܪܝܬܐ ܝܠܗ ܐܢܫܐ ܕܐܟܝ ܓܫܩ ܠܗ ܐܢ ܬܢܝ ܠܗ ܡܪܩܠܬܐ، ܣܒܒ ܡܢ ܚܕܒܫܒܐ ܕܐܘܫܥܢ̈ܐ، ܥܕܬܐ ܐܝܟ ܛܟܣܗ ܒܥܒܪܐ ܝܠܗ ܓܘ ܕܗܝ ܫܒܬܐ ܐܚܪܝܬܐ، ܫܒܬܐ ܕܫܒܥܐ ܕܨܘܡܐ، ܕܝܩܪܚ ܠܗ ܫܒܬܐ ܩܕܝܫܬܐ ܝܢ ܫܒܬܐ ܕܚܫ̈ܐ، ܝܢ ܝܠܗ Holy Week ܝܐܡܪܚ ܠܗ. ܩܕ ܓܘܗ ܝܠܗ ܕܒܪܢܘܬܐ ܕܡܫܝܚܐ ܡܢ ܐܘܫܥܢ̈ܐ ܘܗܠ ܩܝܡܬܗ ܚܩܝܪܬܐ. ܟܕ ܥܕܬܐ ܐܝܬ ܠܗ ܛܟܣ̈ܐ ܩܕ ܓܪܓ ܬܡܡܐ ܠܗܘܢ. ܦܪܝܫܐܝܬ ܚܕܒܫܒܐ ܕܐܘܫܥܢ̈ܐ ܘܓܘ ܕܐܢܝ ܝܘܡܢ̈ܐ ܕܒܐܬܝܐ ܝܢܐ ܥܪܘܒܬܐ ܕܚܡܫܒܫܒܐ ܕܦܨܚܐ، ܥܪܘܒܬܐ ܕܚܫܐ ܕܡܪܢ، ܫܒܬܐ ܕܢܘܗܪܐ ܘܚܕܒܫܒܐ ܕܩܝܡܬܐ ܕܡܪܢ ܕܝܠܗ ܪܫܐ ܘܩܕܡܝܐ ܕܟܠܗ ܥܐܕܘܬ̈ܐ. ܥܕܬܐ ܘܓܒܘܬܗ ܝܠܗ ܕܐܢܝ ܝܘܡܢ̈ܐ ܬܡܡܐ ܠܗ، ܣܒܒ ܩܝܡܬܐ ܕܡܪܢ ܝܠܗ ܐܝܟ ܡܫܝܚܝ̈ܐ ܝܠܗ ܗܝܒܝܢ ܘܣܒܪܢ ܝܠܗ ܠܥܠ ܡܢ ܟܠ ܚܕ ܡܢܕܝ. ܒܝܗ ܒܚܘܓܝܐ ܕܝܗ ܙܐ ܒܬ ܦܝܫܐ ܬܘܡܡܬܐ ܓܘ ܟܠܗ ܡܪ̈ܥܝܬܐ. ܐܚܟܝ بالنسبة ܠܥܒܕܘܝܬ̈ܐ ܕܡܪ̈ܥܝܬܐ، ܝܢ ܬܘܦܪܟܝܐ، بالنسبة ܠܣܝܡܝܕ̈ܐ ܕܪܓܐ ܥܕܬܢܝܐ، ܐܢܐ ܠܐ ܫܩܠܝ ܫܘܦܐ ܩܐ ܡܬܚܐ ܕ40 ܝܘܡܢ̈ܐ. ܐܝܢܐ ܛܟܣܐ ܕܚܘܓܝܐ ܕܩܝܡܬܐ، ܥܡ ܛܟܣ̈ܐ ܐܚܪ̈ܢܐ ܕܐܣܝܪ̈ܐ ܝܢܐ ܒܕܐܗܐ ܫܒܬܐ ܐܚܪܝܬܐ ܕܨܘܡܐ، ܐܢܝ ܒܬ ܦܝܫܝ ܡܘܟܡܠܐ. ܒܪܟ ܡܪܝ. ܟܣܝ ܗܠܒܬ ܒܝܕܥܝܐ ܝܘܬ ܩܕ ܚܕܟܡܐ ܒܘܩܪ̈ܐ ܒܩܘܪܐ ܝܗܘܐ ܡܢܝ ܕܘܙܘܬܐ ܠܝܬ ܗܘܐ ܠܝ ܓܘܘܒ. ܒܝܕܥܝܐ ܝܘܢ ܩܕ ܥܕܬܐ ܝܠܗ ܓܘ ܚܫܐ ܩܐ 40 ܝܘܡܢ̈ܐ. ܡܘܕܝ ܒܢܘܢ̈ܐ ܘܒܢܬ̈ܐ ܒܝܕܥܝܐ ܝܘܬ ܩܕ ܡܢ ܢܓܣܬܢ ܗܘܐ ܠܗ ܐܗܐ ܐܗܘܠ ܕܡܪܢ ܩܕܝܫܘܬܗ، ܩܕ ܐܘܦ ܐܢܝ ܡܣܟܢ̈ܐ ܚܘܕܪܐ ܝܢܐ ܓܢܗ ܒܝܕܥܬ ܦܪܝܫܐܝܬ ܕܓܒܪܐ. ܝܥܢܝ ܗܕܘܪܐ ܝܢܐ ܓܢܗ ܙܘܕܐ ܡܢ ܚܕ ܫܢܬܐ، ܡܘܕܝ ܒܘܬ ܕܐܢܝ، ܐܢܝ ܒܘܪܟܐ ܟܠܗ ܒܐܙܠ ܠܩܕܡܐ ܟܣܝ؟ ܘܗܠܒܬ ܐܗܐ ܡܬܚܐ ܕ40 ܝܘܡܢ̈ܐ ܝܠܗ ܚܕ period، ܚܕ ܡܬܚܐ ܩܢܘܢܝܐ ܛܟܣܢܝܐ ܕܥܕܬܐ ܩܕ ܐܢ ܗܘܐ ܩܕܝܫܘܬ ܦܛܪܝܪܟܐ ܝܢ ܚܕ ܥܠܢܐ ܐܚܪܢܐ ܓܘ ܡܪܥܝܬܗ ܟܐ ܬܚܪܚ ܠܗ ܗܘ ܥܠܢܐ ܩܐ ܡܬܚܐ ܕ40 ܝܘܡܢ̈ܐ. ܗܠܒܬ ܐܝܬܢ ܛܟܣܐ ܕܥܕܬܐ ܒܐܙܠܝ ܠܩܕܡܐ. ܐܝܢܐ بالنسبة ܠܕܐܟܝ ܕܡܘܕܟܪܘܟ، ܫܡܫܐ، ܒܘܬ ܐܢܫ̈ܐ ܕܐܝܬ ܠܗܘܢ ܒܘܪܟܐ ܝܢ ܓܘܪ̈ܐ، ܗܠܒܬ ܐܚܢܢ ܓܪܓ ܚܕ ܡܢܕܝ ܬܚܪܚ، ܐܗܐ ܡܢܕܝ ܒܥܝܢ ܡܕܟܪܢ ܗܘܐ ܠܗ. ܟܠܗ ܗܘ ܡܬܚܐ ܕܩܕܝܫܘܬ ܦܛܪܝܪܟܐ ܕܝܗܘܐ ܓܘ ܒܝܬ ܟܪ̈ܝܗܐ. ܐܗܐ ܚܕ ܡܢܕܝ ܪܒܐ ܦܝܫܐ ܝܠܗ ܓܘ ܒܠܝ ܣܒܒ ܚܙܝܘܢ ܓܘ ܪܒܐ ܐܗܘܠܬ̈ܐ ܦܪ̈ܝܫܐ ܕܣܝܩܬܐ ܘܨܠܝܬܐ ܕܚܘܠܡܢܐ ܕܥܒܪܗ ܓܘܗ. ܗܝܟ ܥܕܢܐ ܠܐ ܚܙܐ ܠܝ ܓܘ ܦܬܗ ܙܕܘܥܬܐ ܡܢ ܡܘܬܐ. ܐܠܐ ܝܥܢܝ ܒܠܕܝܢ ܙܐ ܗܠܒܬ ܩܕ ܗܡܙܘܡܐ ܝܘܚ ܡܢ ܥܠܢܐ ܚܕ ܠܒܝܒܘܬܐ، ܚܕ جرأة، ܩܕ ܗܘ ܒܚܝܠܐ ܒܫܩܠܐ ܢܦܣ ܐܝܢܐ ܘܣܝܬܗ ܩܐ ܥܠܢܐ، ܩܐ ܥܕܬܐ. ܡܘ ܥܒܕܚ، ܡܘ ܠܐ ܥܒܕܚ، ܝܗܒܐ ܠܗ ܣܒܒ ܟܠܗ ܬܚܡܢܬܗ ܒܠܗ ܗܘ ܠܫܘܝܬܐ ܒܚܪܬܐ ܒܬ ܝܕܥ ܠܢ ܝܗܘܐ ܫܘܝܬܐ ܕܫܘܢܝܐ ܕܝܗ، ܚܡܗ ܘܒܠܗ ܘܚܘܒܗ ܘܠܒܗ ܝܗܘܐ ܥܠ ܥܕܬܐ، ܒܘܬ ܥܕܬܐ. So ܗܡܘܢܐ ܝܘܢ ܩܕܝܫܘܬ ܦܛܪܝܪܟܐ ܒܬ ܡܚܒ ܩܕ ܡܢ ܒܬܪ ܕܐܗܐ ܡܬܚܐ ܕܟܠ ܚܕ ܬܡܡ ܠܗ ܗܝ ܚܕܘܬܐ ܕܝܗ. ܗܠܒܬ ܥܕܬܐ ܘܓܒܘܬܗ ܒܬ ܥܒܕܐ ܠܗ ܘܐܚܢܢ ܠܐ ܐܚܟܝ ܡܢ ܘܓܒܘܬܐ ܐܠܐ ܡܢ ܚܘܒܐ ܒܬ ܬܡܡܚ ܠܗ ܩܐ ܩܕܝܫܘܬ ܦܛܪܝܪܟܐ، ܣܒܒ ܝܗܘܐ ܪܫܐ ܕܥܕܬܢ. ܐܝܢܐ بالنسبة ܠܒܬܪ ܚܕ ܡܬܚܐ ܕܥܒܪܐ ܡܢ ܒܬܪ ܬܫܡܫܬܐ ܘܝܘܡܐ ܬܠܝܬܝܐ ܗܠܒܬ ܒܚܙܝܐ ܝܘܚ ܓܘ ܕܐܢܐ ܐܬܪ̈ܘܬܐ ܚܕܟܡܐ ܟܬܘܢ ܝܠܗ ܩܕ ܦܪܝܫܐܝܬ ܛܠܝܒܐ ܘܛܠܝܒܬܐ ܝܢ ܚܕ ܫܢܬܐ ܩܕܡ ܥܕܢܐ ܒܕܒܩܐ ܝܢܐ ܚܕ ܐܘܢܐ ܡܪܝܙܝܬܐ ܥܒܕܐ ܝܢܐ. ܗܠܒܬ ܐܚܢܢ ܠܝܬ ܠܢ ܣܦܪܬܐ ܩܕ ܡܟܪܝ ܠܗܘܢ. ܐܠܐ ܡܢܝ ܕܒܣܡܐ ܠܗ ܡܢ ܚܘܒܗ ܘܡܢ ܐܝܩܪܗ ܩܐ ܩܕܝܫܘܬ ܦܛܪܝܪܟܐ ܓܘ ܕܐܢ ܡܬܚܐ ܕܐܢ ܚܕ ܫܒܬܐ ܬܪܝ ܫܒܬ̈ܐ ܩܕܡܝܐ ܐܝ ܦܪܝܫܬܐ ܝܠܗ. ܐܝܢܐ ܐܝܡܢ ܕܐܡܪܚ ܥܕܬܐ ܓܘ ܚܫܐ ܝܠܗ، مثلا ܓܘ ܕܐܢܐ 40 ܝܘܡܢ̈ܐ ܐܢ ܗܘܐ ܚܕ ܒܘܪܟܐ ܟܗܢ̈ܐ ܒܬ ܥܒܕܝ ܠܗ ܗܘ ܒܘܪܟܐ، ܐܢ ܗܘܝ ܠܗ ܡܕܐ ܒܬ ܥܒܕܚ ܠܗ ܗܘ ܡܕܐ. ܐܢ ܗܘܝ ܠܗ ܚܕ ܪܚܡ ܟܠܘܟܘܢ ܚܕ ܫܘܡܫܐ ܒܬ ܥܒܕܚ ܠܗ. So ܐܢܐ ܛܟܣ̈ܐ ܥܕܬܢܝ̈ܐ ܒܬ ܐܙܠܝ ܠܩܕܡܐ. ܒܪܟ ܡܪܝ. ܣܒܒ ܝܠܗ ܛܟܣܐ ܕܥܕܬܐ. ܟܣܝ ܡܨܚ ܕܥܪܚ ܡܢܕܪܫ ܠܝܘܡܐ ܕApril ܝܢ ܢܝܣܢ 7 ܒܝܗ، ܩܕ ܠܐܟܐ ܓܘ ܥܘܡܪܐ ܕܡܪܝ ܐܢܕܪܝܘܣ، ܥܕܢܐ ܟܣܝ ܘܡܘܕܝ ܒܬ ܗܘܐ ܩܐ ܕܗܘ ܝܘܡܐ؟ ܗܠܒܬ ܬܫܡܫܬܐ ܕܩܕܝܫܘܬ ܦܛܪܝܪܟܐ ܦܝܫܬܐ ܝܠܗ ܡܘܬܒܬܐ ܩܐ ܬܪܝ ܝܘܡܢ̈ܐ ܒܕܐܗܐ ܦܨܠܐ. ܝܘܡܐ ܩܕܡܝܐ ܕܒܗܘܝܐ ܝܠܗ ܝܘܡܐ ܬܠܬܒܫܒܐ 7 ܒܝܪܚܐ ܕܢܝܣܢ، ܝܥܢܝ ܝܠܗ ܗܘ ܬܠܬܒܫܒܐ ܕܚܪܝܫܐ ܡܢ ܒܬܪ ܚܕܒܫܒܐ ܕܩܝܡܬܐ. ܠܐܟܐ ܓܘ ܥܘܡܪܐ ܕܡܪܝ ܐܢܕܪܝܘܣ، ܓܘ ܗܝܟܠܐ ܕܥܘܡܪܐ ܒܓܢܗ، ܡܢ ܣܥܬ ܕ9 ܩܕܡܬܐ ܗܠ ܣܥܬ ܕܩܘܪܒܐ ܕ8 ܒܪܡܫܐ، ܐܣܐ ܕܩܕܝܫܘܬܐ ܕܦܛܪܝܪܟܐ ܒܬ ܗܘܝܐ ܓܘ ܥܘܡܪܐ ܩܡ ܬܪܥܐ ܕܡܕܒܚܐ، ܗܠܒܬ ܒܬ ܦܝܫܐ ܡܘܪܝܙܬܐ، ܚܣܝܝܐ ܐܡܪܚ ܠܗ ܚܣܝܓܐ ܦܐܫ ܡܘܬܒܐ، ܒܗܕܝܪܘܬܐ ܕܥܠܢ̈ܐ، ܟܗܢ̈ܐ، ܡܫܡܫܢ̈ܐ، ܒܚܪܝܙܐ، ܒܚܕ ܣܩܠܐ ܩܕ ܒܬ ܦܐܫ ܡܘܪܝܙܐ، ܩܕ ܒܢܘܢ̈ܐ ܕܥܕܬܐ ܘܒܢܝ̈ ܐܘܡܬܢ ܙܐ ܗܪ ܗܕܟ ܐܢܝ ܕܡܚܘܒܐ ܝܢܐ، ܩܐ ܓܗܐ ܐܚܪܝܬܐ ܡܦܫܛܬܐ ܥܒܕܝ ܩܐ ܩܕܝܫܘܬ ܦܛܪܝܪܟܐ ܟܐ ܡܨܝ ܕܐܬܝ ܘܗܕܪܝ ܡܢ ܕܐܗܐ ܡܬܚܐ ܕܣܥܬ ܡܢ 9 ܩܕܡܬܐ ܗܠ ܣܥܬ 8 ܒܪܡܫܐ. ܓܘܗ ܓܘ ܕܐܗܐ ܡܬܚܐ ܐܚܢܢ ܒܫܪܝܬܗ ܒܦܪܩܬܗ. ܐܡܪܚ ܗܝ ܣܥܬ ܩܕܡܝܬܐ، ܗܝ ܣܥܬ ܐܚܪܝܬܐ، ممكن ܒܬܪ ܠܝܓܘ ܙܐ ܒܬ ܗܘܝ ܠܢ ܨܠܘܬܐ، ܒܬ ܗܘܝ ܠܢ ܗܕܝܪܘܬܐ ܕܪܒܐ ܐܪ̈ܚܐ ܡܢ ܥܕܬ̈ܐ ܐܚܪ̈ܢܐ، ممكن ܐܢܝ ܒܬ ܟܠܝ ܛܠܒܝ ܨܠܝ ܨܠܘܬܐ. So ܡܗܘܡܢ̈ܐ ܐܝܡܢ ܒܐܬܝܐ ܝܢܐ، ܘܐܗܐ ܡܢܕܝ ܒܛܠܒܚ ܡܢܗ ܩܕ ܗܘܝ ܐܢ ܒܣܡܐ ܠܘܟܘܢ ܗܝܪܢܐ ܩܐ ushers ܕܝܢ، ܩܐ ܝܠ̈ܐ ܕܦܝܫܐ ܝܢܐ ܡܘܬܒܐ ܩܕ ܗܝܪܝ ܠܘܟܘܢ بالنسبة ܠܥܒܪܬܐ ܘܓܘܓܬܐ ܘܚܙܝܬܐ ܐܚܪܝܬܐ ܕܩܕܝܫܘܬ ܦܛܪܝܪܟܐ ܘܡܬܚܐ ܟܪܝܐ، مثلا، ܠܝܬ ܬܡܐ ܟܠܝܬܐ دقيقة ܝܢ. ܝܠܗ ܚܙܝܬܐ ܐܚܪܝܬܐ ܪܘܫܡܐ ܕܨܠܝܒܐ ܩܕܝܫܐ، ܘܒܚܪܬܐ ܡܗܘܡܢ̈ܐ ܒܬ ܓܘܓܝ ܩܕ ܝܗܒܝ ܦܪܣܬ ܩܐ ܐܚܪ̈ܢܐ. ܣܒܒ ܐܝܬܠܢ ܣܒܪܬܐ ܩܕ ܪܒܐ ܥܠܡܐ ܒܬ ܗܘܐ. ܒܘܬ ܕܐܗܐ ܡܢܕܝ ܙܐ ܒܥܝܢ ܡܕܟܪܢ ܒܣܡܐ ܠܘܟܘܢ ܕܗܘܝܬܘܢ ܗܝܪܢܐ ܩܐ ܕܝܢ ܩܕ ܐܗܐ ܚܠܡܬ ܐܙܠ ܪܝܙܢܝܬܐ. ܣܒܒ ܚܕ ܡܢܕܝ ܩܕܝܫܘܬ ܦܛܪܝܪܟܐ ܪܒܐ ܡܚܒ ܗܘܐ ܠܗ ܝܗܘܐ ܪܝܙܐ. ܪܒܐ. ܘܪܒܐ ܓܗ̈ܐ ܙܐ ܐܢܫܐ ܐܚܪܢܐ ܝܠܗ ܡܚܣܬܐ ܒܕܗܘ ܡܢܕܝ. ܪܒܐ. So ܐܗܐ ܒܝܕܥܝܢ ܒܬ ܗܘܝ ܡܗܘܡܢ̈ܐ ܘܦܪ̈ܨܘܦܐ ܐܚܪ̈ܢܐ، ܒܬ ܗܘܝ ܓܘ ܚܫܐ، ܓܘ ܒܟܝܐ، ܓܘ ܥܓܙܬܐ، ܕܩܪܬܐ ܒܐܣ ܕܩܕܝܫܘܬܐ ܠܝܬܢ، ܩܪܒܢܬܐ ܠܝܬܢ، ܣܒܒ ܐܝܟ ܕܡܘܕܟܪܝ ܒܬ ܦܝܫܐ ܣܝܝܐ ܒܬ ܦܐܫ ܡܘܬܒܐ ܩܐ ܚܡܝܬܐ ܕܪܝܙܐ. ܐܚܟܝ ܐܝܟ ܡܗܘܡܢ̈ܐ ܒܬ ܐܬܚ، ܗܝ ܨܠܘܬܐ ܟܪܝܬܐ ܕܝܠܗ ܓܘ ܠܒܢ ܒܬ ܨܠܚ ܠܗ، ܒܪܫܡܚ ܪܘܫܡܐ ܕܨܠܝܒܐ ܩܕܝܫܐ ܠܦܬܢ، ܐܝܩܪܐ ܒܬ ܡܬܒܚ ܠܗ ܠܒܒܢ ܡܥܠܝܐ، ܒܬ ܝܗܒܚ ܦܪܣܬ ܩܐ ܐܚܪ̈ܢܐ ܣܒܒ ܥܠܡܐ ܪܒܐ ܒܬ ܗܘܐ. ܟܣܝ ܗܠܒܬ ܐܘܦ ܙܐ ܩܕ ܒܛܠܒܚ ܡܢ ܡܗܘܡܢ̈ܐ ܩܕ ܓܪܫܬܐ ܕܫܟܠܐ، ܟܡܝܪ̈ܐ ܡܢܕܝ ܩܕ ܐܢܝ. ܗܐ، ܐܝܐ ܒܦܘܩܕܢܐ ܕܛܘܒܬܢܘܬܐ ܕܡܪܝ ܐܦܪܝܡ ܟܠܗ ܥܠܢܐ، ܡܗܘܡܢ̈ܐ ܕܝܢܐ ܒܐܬܝܐ ܩܐ ܚܙܝܬܐ ܐܚܪܝܬܐ ܕܩܕܝܫܘܬܐ، ܠܐ cameras، ܐܢܐ كاميرا ܕܓܪܫܢ ܫܟܠܐ، ܠܐ كاميرا ܬܠܝܦܘܢ، ܠܐ تسجيل ܩܠܐ ܐܡܪܚ ܠܗ، ܝܢ ܚܕ ܬܗܪ ܐܚܪܢܐ، ܚܕ apparatus، ܚܕ ܡܫܝܢܐ ܐܚܪܢܐ ܕܐܢܫܐ ܗܘܝ ܠܗ ܒܗܝܟ ܐܘܪܚܐ، ܫܩܠܬܐ ܕܫܟܠܐ ܒܗܝܟ ܐܘܪܚܐ ܠܐ ܗܘܝܐ. ܘܝܠ̈ܐ ܘushers ܟܠܗ ܦܝܫܐ ܝܢܐ ܝܗܒܐ instructions، ܐܢ ܚܙܐ ܠܗܘܢ ܩܐ ܚܕ ܦܪܨܘܦܐ ܕܒܥܐ ܝܢ ܒܫܩܠܐ ܫܟܠܐ ܒܬ ܦܠܛܝ، ܝܥܢܝ ܒܬ ܛܠܒܝ ܡܢܗ ܩܕ ܦܠܛ ܡܢ ܥܘܡܪܐ. ܣܒܒ ܕܘܙܘܬܐ ܐܗܐ ܝܠܗ ܚܕ إهانة ܪܒܐ ܓܘܪܬܐ. ܐܚܢܢ ܒܥܝܚ ܕܟܪܐ ܕܩܕܝܫܘܬ ܦܛܪܝܪܟܐ ܦܐܫ ܓܘ ܠܒܘ̈ܬܢ، ܓܘ ܬܚܡܢܬܢ ܐܝܟ ܕܝܗܘܐ. ܥܕܬܐ ܐܝܬ ܠܗ ܡܘܪܝܙܬܐ ܝܠܗ ܓܪܫܢܐ ܕܫܟܠܐ ܪܘܫܡܝܐ ܘܐܢܝ ܙܐ ܠܐ ܟܠ ܕܘܟܬܐ ܟܠܝ. ܠܐ ܐܬܝ ܩܪܒܢܝ، ܐܝܬ ܠܗܘܢ ܕܘܟܢ̈ܐ ܪܫܝܡܐ، ܐܘܦ ܐܢܝ ܙܘܕܐ ܡܢ ܕܐܢܝ ܠܐ ܐܙܠܝ ܠܩܕܡܐ. So ܒܛܠܒܚ ܡܢܘܟܘܢ ܒܣܡܐ ܠܘܟܘܢ. ܘܐܝܐ ܒܕܘܙܘܬܐ ܝܠܗ ܚܕ private moment. ܗܠܒܬ ܒܚܙܝܐ ܝܘܚ ܓܘ social media ܪܒܐ ܫܟܠܐ ܫܦܝܪܐ ܕܟܪܐ ܦܝܫܐ ܝܢܐ ܡܘܬܒܐ، ܐܢܝ ܨܦܝܝ ܝܢܐ ܩܕ ܦܝܫܝ share ܥܒܝܕܐ. ܐܝܢܐ ܐܝܬܢ moments ܕܝܢܐ ܦܪܨܘܦܝܐ، ܕܝܢܐ ܪܒܐ ܡܝܘܩܪܐ ܝܢܐ، ܓܪܓ ܚܕܟܐ ܐܝܩܪܐ ܕܒܩܚ ܠܗ. ܠܐ ܝܠܗ ܟܠ ܦܪܣܬ ܦܠܛܚ ܠܗ كاميرا ܕܝܢ ܫܩܠܚ ܫܟܠܐ. ܐܝܐ ܝܠܗ ܚܕ moment ܪܒܐ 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 private ܝܠܗ. ܣܒܒ ܟܠ ܚܕ ܡܢܢ ܐܝܬ ܠܗ ܚܕ ܕܟܪܐ ܡܢ ܩܕܝܫܘܬ ܦܛܪܝܪܟܐ، ܕܫܟܪܚ ܫܡܐ ܕܐܠܗܐ ܒܘܬ ܕܗܘ ܡܢܕܝ، ܒܘܬ ܚܝܘܗ، ܒܘܬ ܨܠܘܬܗ، ܒܘܬ ܒܘܪܟܬܗ ܩܐ ܕܝܢ، ܘܚܙܚ ܠܗ ܘܠܝܬܢ ܥܒܕܚ ܠܗ ܩܐ ܒܒܢ ܡܥܠܝܐ ܚܙܝܬܐ ܐܚܪܝܬܐ، ܒܓܘܓܚ ܐܙܠܚ. ܟܣܝ ܗܠܒܬ، ܐܝܟ ܕܡܘܕܟܪܘܟܘܢ ܩܕ ܥܕܬܐ ܡܘܪܝܙܬܐ ܝܠܗ، ܐܚܢܢ ܡܐܟܐ ܩܕ ܐܗܐ ܡܢܕܝ ܡܘܪܝܙܐ ܝܘܚ ܒܦܘܩܕܢܐ ܕܐܦܣܩܘܦ̈ܢ، ܗܠ ܕܗܝ ܥܕܢܐ ܒܬ ܗܘܐ live ܟܣܝ ܡܐܟܐ، ܩܕ ܒܡܨܥܝܘܬܐ ܕܪܩܝܥܬܐ ܐܬܘܪܝܬܐ ܕܐܝܬܠܢ، ܒܦܪܝܫܘܬܐ ܐܝܟ ANBsat، ܗܠ ܕܗܝ ܥܕܢܐ ܪܩܝܥܬܐ ܕܐܬܘܪ ܥܡ ܥܬܝܪܬܐ ܕܥܫܬܪ. ܘܒܗܝܒܝ ܝܘܢ ܩܕ ܪܩܝܥܬܐ ܐܚܪܢܐ ܩܕ ܐܘܦ ܐܢܝ ܐܝܬܠܗܘܢ ܗܘ ܦܣܣܐ ܩܕ ܝܗܒܚ ܠܗܘܢ link، ܩܕ ܐܗܐ ܡܢܕܝ ܦܐܫ ܡܘܚܙܝܐ ܩܐ ܠܗ ܟܠܗ، ܡܨܝ ܚܙܝ ܠܗ live ܘܗܘܐ ܚܕ ܣܟܝܡܐ، ܚܕ ܡܢܕܝ ܪܒܐ ܡܘܪܝܙܐ ܘܫܦܝܪܐ. ܪܒܐ ܕܘܙ ܝܠܗ ܫܡܫܐ. ܐܚܪܢܐ ܐܝܟ ܕܒܝܕܥܝܐ ܝܬܘܢ ܚܡܝܬܐ ܕܣܩܠܐ ܘܪܝܙܐ ܕܥܕܬܐ ܪܒܐ ܐܢܢܩܝܐ ܝܠܗ. ܡܪܝܐ ܒܪܟ ܠܘܟܘܢ ܕܘܙܘܬܐ ܩܐ ܕܐܗܐ ܫܘܠܐ ܕܝܬܘܢ ܥܒܕܐ، ܕܐܗܐ ܚܠܡܬ ܩܐ ܥܕܬܐ، ܩܐ ܕܐܢܝ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ ܘܒܢܝ̈ ܐܘܡܬܢ ܕممكن ܠܐ ܝܠܗ ܩܕ ܐܬܝ ܗܠ ܫܝܟܓܘ. ܫܡܝܥܐ ܝܘܚ ܘܒܝܕܥܝܐ ܝܘܚ ܩܕ ܪܒܐ ܥܠܡܐ ܒܬ ܐܬܐ. ܐܝܬܠܢ ܪܒܐ ܡܗܘܡܢ̈ܐ ܠܐ ܡܨܝ ܐܬܝ. ܐܝܢܐ ܒܕܐܗܐ ܐܘܪܚܐ، ܒܕܐܗܐ ܡܨܥܝܘܬܐ ܓܘ ܒܬ̈ܐ، ܐܘܦ ܐܢܝ ܒܬ ܫܪܝܟܝ. ܐܡܝܢ، ܐܡܝܢ. ܟܣܝ ܐܚܢܢ ܐܚܟܝ ܗܡܢܚ ܕܘܙܘܬܐ. ܒܥܝܚ ܚܙܝ ܐܢܫ̈ܢ ܐܘܦ ܐܢܝ ܕܝܢܐ ܓܘ ܐܬܪܐ ܒܓܢܗ. ܓܘ ܐܬܪܐ ܒܓܢܗ، ܓܘ ܢܝܢܘܐ ܒܓܢܗ، ܓܘ ܐܪܒܝܠ، ܓܘ ܒܓܕܕ، ܓܘ ܕܘܟܢ̈ܐ ܐܚܪ̈ܢܐ ܓܘ ܣܘܪܝܐ، ܠܒܢܢ، ܐܝܪܢ، ܟܠܗ ܡܬܥܡܪܢܝܬܐ. ܟܣܝ ܕܐܙܠܚ ܠܕܗܘ ܝܘܡܐ ܕܬܫܡܫܬܐ ܒܓܢܗ، ܐܘܢ ܩܐ ܣܥܬ ܟܡܐ ܒܬ ܫܪܝܐ، ܚܕܟܡܐ ܡܨܬ ܡܕܟܪܬ ܠܢ ܟܣܝ ܪܝܙܐ ܕܝܗ ܕܐܟܝ ܒܬ ܗܘܐ، ܘܡܘܕܝ ܝܠܗ ܦܝܫܬܐ ܛܠܝܒܬܐ ܡܢ ܡܗܘܡܢ̈ܐ ܕܒܢܝ̈ ܥܕܬܢ ܩܕ ܫܠܡܘܬܐ ܥܒܕܝ ܠܥܕܬܐ. ܕܘܣ ܝܠܗ. ܝܘܡܐ ܕܬܫܡܫܬܐ ܝܠܗ ܗܘܝܐ ܝܘܡܐ ܕܚܪܝܫܐ ܡܢ ܒܬܪ ܡܚܙܝܬܐ، ܗܘܝܐ ܝܠܗ ܐܪܒܥܒܫܒܐ، 8 ܒܝܪܚܐ ܕܢܝܣܢ، ܩܕ ܒܕܗܘ ܝܘܡܐ ܒܬ ܩܕܫܚ ܐܪ̈ܙܐ ܩܕܝܫ̈ܐ، ܡܝܛܪܘܦܘܠܝܛܐ ܘܐܦܣܩܘܦܐ ܟܠܢ ܥܡ ܥܘܕܠܐ ܒܬ ܗܘܚ ܠܒܝܫܐ، ܘܝܠܗ ܐܝܟ ܛܟܣܐ ܕܥܕܬܐ ܗܘ ܣܗܡܐ ܐܚܪܝܐ ܕܬܫܡܫܬܐ ܡܦܫܛܬܐ ܕܒܫܝܢܐ ܕܩܕܝܫܘܬ ܦܛܪܝܪܟܐ. ܐܪ̈ܙܐ ܩܕܝܫ̈ܐ ܒܬ ܫܪܝ، ܒܝܕܥܝܐ ܝܘܢ ܠܐܟܐ ܓܘ ܫܝܟܓܘ ܐܚܟܝ ܣܥܬ 9 ܫܪܝܬܘܢ. ܩܐ ܕܗܘ ܝܘܡܐ ܩܐ ܒܘܬ ܚܛܪ ܕܡܛܝܬܐ ܕܐܪ̈ܚܐ ܘܦܪ̈ܨܘܦܐ ܐܚܪ̈ܢܐ ܡܢ ܠܒܕܪ، ܚܕܟܐ ܒܬ ܡܪܩܠܚ ܠܗ ܥܕܢܐ ܕܐܪ̈ܙܐ، ܣܥܬ 10 ܒܬ ܫܪܚ. ܗܠܒܬ ܒܫܪܝܬܐ ܕܐܪ̈ܙܐ ܩܕܝܫ̈ܐ 10 ܝܠܗ، ܒܝܕܥܝܐ ܝܘܚ ܩܕ ܐܢܫ̈ܐ ܪܒܐ ܒܘܫ ܓܠܕܐ ܒܬ ܐܬܝ ܠܥܘܡܪܐ. ܘܬܪ̈ܥܢܐ ܕܥܘܡܪܐ ܡܢ ܩܕܡ ܣܥܬ 7 ܒܚܫܒܢ ܝܢ 7:30 ܠܐ ܦܝܫܝ ܦܬܝܚܐ. ܘܐܝܡܢ ܕܦܝܫܝ ܦܬܝܚܐ ܙܐ ܐܝܬܢ ܕܘܟܢ̈ܐ ܪܫܝܡܐ ܕܥܒܪܬܐ. ܠܐ ܝܠܗ ܐܝܟ ܩܕܡܬܐ، ܒܠܟܐ ܪܒܐ ܐܢܫ̈ܐ عادة ܥܒܝܕܐ ܝܢܐ ܩܕ ܟܠ ܬܪܥܐ ܕܒܥܝ ܥܒܪܝ، ܡܪܝ ܓܝܘܪܓܝܣ ܨܠܘܬܐ ܚܝܠܐ ܪܒܐ ܥܘܡܪܐ، ܪܒܐ ܬܪ̈ܥܢܐ ܐܝܬ ܠܗ. ܩܐ ܕܗܘ ܝܘܡܐ ܚܕܟܡܐ ܬܪ̈ܥܢܐ ܪܫܝܡܐ ܒܬ ܗܘܝ ushers ܟܠܝܐ ܬܡܐ، ܩܕ ܡܢ ܡܘܬܪܥܐ ܡܨܝ ܥܒܪܝ. ܡܢ ܕܗܝ ܦܬܐ ܐܚܪܬܐ، ܡܟܠܝܬܐ ܕܡܫܝܢ̈ܐ، parking، ܒܝܕܥܝܐ ܝܘܚ ܩܕ ܝܠܗ ܐܘܦ ܐܝ ܚܕ ܟܬܪܐ، ܓܢܗ parking lot ܝܠܗ reserved ܩܐ ܥܠܢ̈ܐ ܩܠܝܪ̈ܝܩܐ ܘܩܐ ܐܪ̈ܚܐ ܐܚܟܝ. ܡܪܝܙܝܬ̈ܐ ܒܬ ܦܝܫܝ ܥܒܝܕܐ ܩܕ ܡܗܘܡܢ̈ܐ ܕܥܕܬܐ ܕܒܐܬܝܐ ܝܢܐ ܡܫܝܢ̈ܐ ܐܝܟܐ ܡܨܝ ܒܬ ܡܟܠܝ ܠܗ، ܐܝܢ ܒܬ ܦܝܫܐ ܡܘܕܥܝܬܐ. ܐܝܢܐ ܓܘ parking lot، ܒܣܡܐ ܠܘܟܘܢ، ܕܝܢܐ ܠܐ ܓܪܫܝܬܘܢ زحمة ܓܪܒܝܬܘܢ ܥܒܪܝ، ܣܒܒ ܦܪܣܬ ܠܐ ܗܘܝܐ. ܒܕܘܙܘܬܐ ܐܘܦ ܩܐ ܩܠܝܪ̈ܝܩܐ ܠܐ ܗܘܝܐ ܡܠܝܢܬܐ، ܐܝܢܐ ܒܚܦܨܠܗ ܒܬ ܓܪܒܝ ܡܡܠܝ ܠܗ ܐܝܢ. ܥܠܢ̈ܐ ܒܬ ܡܛܝ ܩܘܪܒܐ ܕܣܥܬ 8 ܙܘܕܐ ܒܨܘܪܐ ܩܐ ܚܕܪܝܬܐ ܕܝܢܐ لازم. ܥܠܢ̈ܐ ܒܬ ܗܘܝ ܩܕܘܫܐ ܐܪܙܐ ܥܡ ܬܪܝ ܟܗܢ̈ܐ، ܐܪܟܕܝܩܘܢ ܘܟܘܪܐܦܣܩܘܦܐ، ܫܡܫ̈ܐ ܘܟܗܢ̈ܐ ܐܚܪ̈ܢܐ ܒܬ ܗܘܝ ܠܒܝܫܐ، ܐܝܢܐ ܒܬ ܗܘܝ ܐܘܠܬܘܚ. ܘܐܘܠܬܘܚ ܙܐ ܐܝܬܠܢ ܕܘܟܢ̈ܐ ܪܫܝܡܐ ܒܦܠܓܐ، ܐܢ ܠܒܠܘܟܘܢ ܝܠܗ ܡܪܝܙܬܐ ܕܬܝܒܬܐ ܓܘ ܥܘܡܪܐ ܕܡܪܝ ܓܝܘܪܓܝܣ ܗܘ ܣܗܡܐ ܕܒܦܠܓܐ، ܟܡܐ ܪܝܙܐ ܩܕܡܝܐ ܒܬ ܦܝܫܝ ܕܒܝܩܐ ܩܐ ܐܪ̈ܚܐ. ܡܢ ܕܐܗܐ ܓܒܐ ܐܚܪܢܐ، ܝܥܢܝ ܓܒܐ ܩܕܡܝܐ. ܓܒܐ ܕܩܕܡܝܐ ܐܡܪܚ ܠܗ ܟܗܢ̈ܐ ܐܝܟܐ ܝܬܒܝ، ܬܡܐ ܟܡܐ ܪܝܙܐ ܒܬ ܦܝܫܝ ܕܒܝܩܐ ܩܐ ܟܗܢ̈ܐ ܘܫܡܫ̈ܐ ܕܓܢܢ. So ܐܪ̈ܚܐ ܒܬ ܗܘܝ ܒܦܠܓܐ، ܘܟܗܢ̈ܐ ܘܕܪܓܝܐ ܕܓܢܢ ܒܬ ܗܘܝ ܓܒܐ ܕܩܕܡܝܐ. ܗܘ ܣܗܡܐ ܦܝܫܢܐ ܡܢ ܥܘܡܪܐ، ܟܐ ܡܨܝ ܩܕ ܡܗܘܡܢ̈ܐ ܕܥܕܬܐ ܗܘܝ ܝܬܝܒܐ ܬܡܐ. ممكن ܝܠܗ ܩܕ ܐܢ ܐܬܝܬܘܢ ܒܠܟܐ ܣܥܬ 8، ܠܐ ܚܙܝܬܘܢ ܕܘܟܬܐ. So ܐܝܬܢ ܣܒܒ fire codes ܐܝܬܢ، ܗܠܒܬ capacity ܕܥܘܡܪܐ ܬܘܚܒܐ ܝܠܗ، ܙܘܕܐ ܡܢ ܕܐܝܢ ܩܢܘܢܐܝܬ ܠܐ ܡܨܝ ܕܥܒܪܝ ܓܘ ܥܘܡܪܐ. ܐܝ ܥܕܢܐ ushers ܒܬ ܡܕܥܝ ܠܘܟܘܢ ܩܕ ܡܨܝܬܘܢ ܨܠܝܬܘܢ ܐܘܠܬܘܚ ܓܘ basement. ܬܡܐ ܓܘ basement ܒܝܠ 500، 600 ܟܘܪܣܝܐ ܒܬ ܡܪܝܙܝ، ܚܕ screen ܓܘܪܬܐ ܒܬ ܗܘܝܐ، ܘܒܫܟܠܐ ܚܝܐ ܒܬ ܦܐܫ ܡܘܚܙܝܐ. ܟܠܗ ܗܝ ܚܠܡܬ ܝܠܗ ܠܥܠ ܓܘ ܥܘܡܪܐ ܓܘܪܐ. ܡܢ ܒܬܪ ܗܕܟ ܗܠܒܬ، ܫܡܫܐ، ܡܢ ܒܬܪ ܚܘܬܡܐ ܕܐܪ̈ܙܐ ܩܕܝܫ̈ܐ، ܐܚܟܝ ܥܠܢ̈ܐ ܒܬ ܩܪܒܝ، ܡܢ ܒܬܪ ܕܐܝܢ ܗܠܒܬ ܐܝܬܢ ܩܪܝܬܐ ܕܐܘܢܓܠܝܘܢ ܒܬ ܥܒܕܚ ܠܗ ܒܠܫܢܐ ܕܓܢܢ، ܠܫܢܐ ܐܬܘܪܝܐ، ܒܠܫܢܐ ܕEnglish، ܘܢܘܗܪܐ ܥܠܘܗ، ܘܡܟܪܙܬܐ ܒܬܪܝ ܠܫܢ̈ܐ، ܐܬܘܪܝܐ ܘܐܢܓܠܝܣܝܐ. ܡܢ ܒܬܪ ܗܕܟ ܗܘ ܣܗܡܐ ܐܚܪܝܐ ܕܬܫܡܫܬܐ، ܩܕ ܐܝܬܠܢ ܚܕܟܡܐ ܨܠܘܬ̈ܐ ܝܢܐ، ܩܪܝܬܐ ܕܐܘܢܓܠܝܘܢ ܩܘܡ ܫܦܝܪ ܝܠܗ، ܗܘ ܣܗܡܐ ܐܚܪܝܐ ܘܡܕܪܫܐ ܐܚܪܝܐ ܕܡܦܫܛܬܐ ܕܩܕܝܫܘܬ ܦܛܪܝܪܟܐ، ܝܢ ܝܠܗ ܥܕܬܐ ܦܘܫܠܟ ܒܫܠܡܐ، ܝܠܗ ܗܘ ܡܕܪܫܐ ܩܕ ܩܐ ܟܠܗ ܕܪܓܝܐ ܟܐ ܦܐܫ ܬܘܢܝܐ، ܘܫܩܠܬܐ ܕܫܠܡܐ ܐܚܪܝܐ ܡܢ ܡܕܒܚܐ ܒܬ ܦܐܫ ܥܒܝܕܐ. ܡܢ ܒܬܪ ܗܕܟ ܒܬ ܚܬܡܚ ܐܪܙܐ، ܥܠܢ̈ܐ ܒܬ ܫܚܠܦܝ، ܗܝ ܥܕܢܬܐ ܒܬ ܨܠܚ، ܒܬ ܡܦܫܛܚ ܠܗ ܠܦܓܪܐ ܙܗܝܐ ܕܩܕܝܫܘܬ ܦܛܪܝܪܟܐ ܠܒܕܪ ܡܢ ܥܘܡܪܐ ܕܡܪܝ ܓܝܘܪܓܝܣ. ܓܘ ܥܒܪܬܐ ܘܓܘ ܦܠܛܬܐ ܕܐܣܐ، ܕܒܬ ܗܘܝ ܥܠܢ̈ܐ ܥܡ ܕܦܛܪܝܪܟܐ، ܘܗܡܘܢܐ ܝܘܢ ܫܡܫ̈ܐ ܒܬ ܛܥܢܝ ܠܗ، ܣܒܒ ܒܥܝܐ ܠܗ ܚܕܟܐ ܡܪܝܙܬܐ، ܚܕܟܐ ܒܙܘܕܐ ܚܝܠܐ ܒܥܝܐ ܠܗ. ܒܬ ܗܘܝ ܝܠ̈ܐ ܘܒܢܬ̈ܐ ܒܬ ܗܘܝ ܕܒܝܩܘ ܗܘ ܪܝܙܐ. ܝܠܗ ܗܘ ܪܝܙܐ ܝܢ ܗܝ aisle ܓܒܐ ܕܩܕܡܝܐ. ܝܥܢܝ ܗܘ aisle ܐܝܟܐ ܚܙܝܬܘܢ ܘܟܗܢ̈ܐ ܟܠܝ، ܡܢ ܬܡܐ ܗܘ aisle ܒܬ ܦܐܫ ܕܒܝܩܐ، ܥܒܪܬܐ ܦܠܛܬܐ ܠܐ ܗܘܝܐ ܡܢ ܓܘ ܕܗܘ aisle، ܩܕ ܡܢ ܬܡܐ ܝܠܗ ܡܥܒܪܬܐ ܕܐܣܐ، ܡܢ ܬܡܐ ܒܬ ܦܠܛܐ ܐܣܐ ܕܩܕܝܫܘܬܐ ܗܠ ܠܡܫܝܢܐ ܠܐܬܡܒܐ ܕܝܠܗ ܩܡ ܬܪܥܐ، ܬܡܐ ܒܬ ܦܝܫܚ ܐܝܢܐ ܣܘܦܝܬܐ ܬܡܐ ܘܟܠܢ ܒܬ ܗܘܚ ܒܬܪ ܕܐܣ ܕܩܕܝܫܘܬܐ. ܐܝܡܢ ܕܡܛܝܐ ܝܘܚ ܠܒܝܬ ܩܒܘܪܐ، ܓܘ ܥܒܪܬܐ ܕܒܝܬ ܩܒܘܪܐ، ܬܡܐ ܗܪ ܓܘ ܥܒܪܬܗ ܚܕܟܐ ܦܝܫܐ، ܡܫܝܢܐ ܒܬ ܟܠܝ، ܒܬ ܡܦܫܛܚ ܠܗ ܩܕܝܫܘܬܐ ܕܦܛܪܝܪܟܐ ܦܩܠܐ ܡܢ ܥܒܪܬܐ ܗܠ ܕܗܘ ܫܘܦܐ ܪܫܝܡܐ ܕܝܠܗ ܒܝܬܗ ܐܚܪܝܐ. ܬܡܐ ܙܐ ܒܬ ܗܘܐ ܪܝܙܐ، ushers ܒܬ ܦܝܫܝ، ܒܬ ܟܠܝ، ܒܬ ܚܕܪܝ ܠܗ ܗܘ ܫܘܦܐ ܩܕ ܥܠܡܐ ܪܒܐ ܠܐ ܥܒܪ، ܩܕ ܥܠܢܐ ܡܨܝ ܟܠܝ ܬܡܐ، ܘܗܝ ܨܠܘܬܐ ܘܚܠܡܬ ܐܝܟ ܕܝܠܗ ܛܟܣܐ ܬܡܡܝ ܠܗ، ܘܗܝ ܥܕܢܬܐ ܐܣܐ ܒܬ ܦܝܫܐ ܡܘܨܠܝܬܐ، ܘܟܠܗ ܣܗܡܐ ܬܫܡܫܬܐ ܐܚܪܝܬܐ ܒܬ ܬܡܡܚ ܠܗ ܬܡܐ. ܡܢ ܒܬܪ ܕܐܝܢ ܡܩܪܒܬܐ ܕܣܘܡܦܬܝܐ ܘܝܗܒܠܬܐ ܕܠܒܐ ܒܬ ܗܘܝܐ ܕܝܪܬܐ ܓܘ ܚܕ ܡܢ ܐܘܢ̈ܐ ܕܝܢ ܐܬܘܪ̈ܝܐ ܠܐܟܐ ܓܘ ܡܕܝܢܬܐ ܕܫܝܟܓܘ، ܒܬ ܡܪܝܙܝ ܠܗ ܠܐܟܐ ܗܠܒܬ، ܘܐܝܢ ܒܬ ܡܚܒܪܚ ܠܗ ܗܪ ܝܘܡܐ ܕܬܫܡܫܬܐ ܒܓܢܗ، ܩܕ ܡܢ ܒܬܪ ܦܠܛܬܐ ܡܢ ܒܝܬ ܩܒܘܪܐ ܐܝܟܐ ܒܬ ܗܘܝܐ ܕܝܪܬܐ، ܩܕ ܥܠܢܐ، ܟܗܢ̈ܐ، ܡܗܘܡܢ̈ܐ ܟܠܗ ܒܬ ܗܘܝ ܬܡܐ، ܘܬܡܐ ܒܬ ܡܩܪܒܚ ܣܘܡܦܬܝܐ ܩܐ ܥܠܢܐ ܘܚܕ ܩܐ ܕܗܘ ܐܚܪܢܐ. ܐܡܝܢ. ܟܣܝ ܗܠܒܬ، ܒܝܕܥܝܐ ܝܬܘܢ ܩܕ ܒܢܝ̈ ܥܕܬܢ ܘܒܢܝ̈ ܐܘܡܬܢ ܩܕ ܓܘ ܕܐܢܐ ܐܚܘܠܬܐ ܕܗܕܟܐ ܕܗܘܝ، ܡܚܒܝ ܫܪܟܝ ܒܫܕܪܬܐ ܕܘܪܕܐ، ܒܪܩܝܐ ܘܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܒܝܕܥܝܐ ܝܘܬ ܐܢ ܘܪܕܐ ܟܣܝ ܩܕ ܩܕܝܫܘܬܐ ܓܪܓ ܗܘ ܓܢܗ ܡܩܪܒܚ ܗܘܐ ܠܗ ܩܐ ܘܪܕܐ، ܠܐ ܘܪܕܐ ܩܐ ܩܕܝܫܘܬܐ. ܘܡܨܪܦܐ ܕܡܠܬܢ ܟܣܝ ܢܨܝܚܬܘܟܘܢ ܡܘܕܝ ܝܠܗ؟ ܝܥܢܝ ܐܢ ܘܪܕܐ ܚܪܬܐ ܒܐܙܠܝ ܒܬܪ ܚܕܟܡܐ ܝܘܡܢ̈ܐ. ܠܝܬ ܒܚܫܒܐ ܩܕ ܟܣܝ ܩܕ ܕܒܚܝܬ̈ܐ ܕܒܚܝ ܗܘܘ ܩܐ، ܐܡܪܚ ܗܘܐ ܠܗ ܚܕ ܫܡܐ ܡܬܝܬܘܢ ܗܘܐ ܠܗ، ܡܪܕܢ ܚܕ funeral ܝܢ scholar ܒܕܐܗܐ ܕܐܟܝ ܩܕ ܐܝܬܠܢ، ܡܘܕܝ ܝܬܘܢ ܒܚܫܒܐ ܒܕܐܗܐ ܡܢܕܝ ܟܣܝ؟ ܘܠܐ، ܐܢܐ ܒܬܚܪܢ ܪܒܐ ܨܦܝܝ ܐܝܡܢ ܕܩܕܝܫܘܬܐ ܕܦܛܪܝܪܟܐ ܝܗܘܐ ܓܘ ܒܝܬ ܟܪ̈ܝܗܐ ܝܪܚܐ ܕ7، ܝܪܚܐ ܕܬܡܘܙ، ܝܗܘܐ ܡܢ ܒܬܪ ܟܢܘܫܝܐ ܕܥܠܝܡ̈ܐ، ܕܚܫ ܗܘܐ ܠܢ ܐܢܐ ܘܚܣܝܘܬܐ ܕܡܪܝ ܦܘܠܘܣ ܟܣܠܗ، ܛܠܒ ܠܗ، ܦܩܕ ܠܗ، ܐܡܝܪܗ ܘܪܕܐ ܠܐ ܫܕܪܝ. ܡܗܘܡܢ̈ܐ ܕܥܕܬܐ، ܒܢܝ̈ ܐܘܡܬܢ، ܟܠ ܚܕ ܕܒܥܐ ܓܫܡܢ ܠܗ ܚܘܒܗ ܩܐ ܩܕܝܫܘܬܐ ܕܦܛܪܝܪܟܐ، ܘܪܒܐ ܝܗܘܐ، ܐܢܝ ܒܝܕܥܝܐ ܝܘܚ، ܡܨܝ ܡܢ ܓܒܐ ܕܘܪܕܐ ܕܒܚܬܐ ܟܣܦܢܝܬܐ ܥܒܕܝ ܠܗ ܩܐ ܐܣܝܪܘ، ܐܝܐ ܒܢܬܝܬܐ ܕܓܢܝ ܫܡܝܥܘܢ ܡܢ ܡܢܚܐ ܕܦܛܪܝܪܟܐ. ܘܗܪ ܗܘ ܪܝܙܐ ܙܐ ܥܠܢܐ ܒܛܠܒܐ ܝܢܐ، ܣܒܒ ܐܗܐ ܗܡܘܢܐ ܝܘܢ ܒܬ ܗܘܝ ܗܘܐ ܨܒܝܢܐ ܕܩܕܝܫܘܬܐ ܕܦܛܪܝܪܟܐ. ܘܪܕܐ ܒܬ ܗܘܝ، ܥܕܬܐ ܡܪܝܘܙܐ ܠܗ، ܘܗܡܘܢܐ ܝܘܢ ܓܘܫܡܐ ܪܘܫܡܝܐ ܡܢ ܠܒܕܪ ܒܬ ܫܕܪܝ ܘܪܕܐ. ܡܗܘܡܢ̈ܐ ܕܥܕܬܐ ܘܒܢܝ̈ ܐܘܡܬܢ ܕܒܥܝ ܚܘܒܐ ܓܫܡܢܝ ܠܗ، ܡܢ ܓܒ ܫܕܪܝ ܘܪܕܐ، ܣܒܒ ܪܒܐ ܒܬ ܗܘܝ. ܘܐܢ ܘܪܕܐ ܒܬܪ ܚܕܟܡܐ ܝܘܡܢ̈ܐ ܙܐ ܗܠܒܬ ܠܐ ܝܢܐ ܦܝܫܢ̈ܐ. ܕܒܚܬܐ ܟܣܦܢܝܬܐ ܥܒܕܝ ܠܗ ܩܐ ܥܕܬܐ، ܘܦܪܝܫܐܝܬ ܥܕܬܐ ܬܚܡܘܢܐ ܝܠܗ ܩܐ ܚܘܫܒܘܢܝܐ ܕܐܣܝܪܘ، Assyrian Church of the East Relief Organization، ܕܗܕܝܐ ܓܘ ܟܠܗ ܡܪܥܝܬܢ، ܓܘ ܟܠܗ ܬܒܝܠ، ܓܡܘܥܐ ܝܘܚ ܟܣܦܐ ܘܥܘܕܪܢܐ ܩܐ ܗܝܪܬܐ ܕܒܢܝ̈ ܐܘܡܬܢ ܓܘ ܡܕܢܚܐ ܡܨܥܝܐ، ܒܕܐܢܐ ܐܚܘܠܬ̈ܐ ܕܟܬܘܢ ܒܥܒܪܐ ܝܘܚ ܓܘܗ. ܪܒܐ ܒܘܫ ܥܪܒܢܐ ܝܠܗ، ܪܒܐ ܒܘܫ ܒܬ ܦܝܫܐ ܡܩܘܒܠܬܐ، ܘܪܒܐ ܗܡܘܢܐ ܝܘܢ ܩܕܝܫܘܬܐ ܕܦܛܪܝܪܟܐ ܒܘܫ ܒܬ ܚܕܐ ܒܕܗܘ ܡܢܕܝ، ܒܘܫ ܒܬ ܩܒܠ ܠܗ. So ܗܝ ܕܒܚܬܘܟܘܢ ܐܢ ܒܣܡܐ ܠܘܟܘܢ ܒܛܠܒܐ ܝܘܚ ܡܢ ܓܒܐ ܕܥܠܢܐ ܒܐܡܪܐ ܝܘܢ ܐܗܐ، ܥܒܕܝܬܘܢ ܠܗ ܩܐ ܥܕܬܐ ܝܢ ܒܫܡܐ ܕܐܣܝܪܘ ܩܐ ܗܝܪܬܐ ܕܣܢܝܩ̈ܐ، ܝܢ ܣܢܝܩܘܝܬ̈ܐ ܐܚܪ̈ܢܐ ܕܥܕܬܐ ܐܝܬ ܠܗ، ممكن ܝܠܗ ܩܐ scholarship fund ܐܝܬܠܢ ܒܫܡܐ ܕܩܕܝܫܘܬܐ ܕܦܛܪܝܪܟܐ ܒܓܢܗ ܩܕ ܫܘܬܐܣ ܗܘܐ، ܥܡ ܣܢܝܩܘܝܬ̈ܐ ܐܚܪ̈ܢܐ ܕܐܨܝܠܐ ܝܢܐ ܒܡܕܒܪܢܘܬܐ ܕܥܕܬܐ. ܐܗܐ ܒܘܫ ܡܩܒܘܠ ܝܠܗ، ܗܡ ܐܠܗܐ ܒܘܫ ܒܬ ܩܒܠ ܠܗ، ܘܗܡܘܢܐ ܝܘܢ ܩܕܝܫܘܬܐ ܕܦܛܪܝܪܟܐ ܒܘܫ ܒܬ ܚܕܝ ܗܘܐ ܒܕܗܘ ܡܢܕܝ. ܐܡܝܢ. ܟܣܝ، ܚܒܪ̈ܢܘܟܘܢ ܐܚܪ̈ܝܐ ܐܢ ܒܣܡܐ ܠܘܟܘܢ ܩܐ ܡܪܝܐ ܒܪܟ ܠܘܟܘܢ ܫܡܫܐ، ܗܘܝܬܘܢ ܒܣܝܡ̈ܐ ܐܚܬܘܢ ܘܟܠܗ ܝܠ̈ܐ ܕܝܢܐ ܠܐܟܐ ܥܡܘܟܘܢ. ܒܝܕܥܝܐ ܝܘܢ ܩܕ ܐܢܐ ܝܘܡܢ̈ܐ ܕܒܐܬܝܐ ܝܢܐ ܠܐ ܝܘܚ ܗܪ ܐܚܢܢ ܒܬ ܟܟܚܚ ܐܚܟܝ، ܦܪܝܫܐܝܬ ܐܚܬܘܢ ܕܝܬܘܢ ܓܘ media ܕܥܕܬܐ، ܩܕ ܩܐ ܟܠܗ ܥܠܡܐ ܚܕ ܣܩܠܐ ܘܚܕ ܪܝܙܐ ܪܒܐ ܫܦܝܪܐ ܡܩܪܒܚ. ܐܡܝܢ. ܩܕ ܚܘܒܢ ܩܐ ܩܕܝܫܘܬܐ ܕܦܛܪܝܪܟܐ ܓܫܡܢܚ ܠܗ، ܠܐ ܩܐ ܓܢܢ، ܩܐ ܥܠܡܐ، ܘܩܐ ܕܐܢܝ ܕܠܐ ܡܨܝ ܫܪܟܝ ܥܡܢ ܠܐܟܐ ܓܘ ܫܝܟܓܘ، ܕܐܘܦ ܐܢܝ ܒܕܐܗܐ ܡܨܥܝܘܬܐ ܕܪܩܝܥܝܬ̈ܐ ܦܪ̈ܝܫܐ ܡܨܝ ܫܪܟܝ ܥܡܢ ܒܨܠܘܬܐ، ܒܬܚܪܘܢܝܐ، ܒܗܘ ܡܢܕܝ ܕܨܠܝ ܠܗ ܓܘ ܠܒܝܗܝ، ܡܨܝ ܚܙܝ ܠܕܐܢܝ ܚܠܡܬ̈ܐ ܐܚܪ̈ܝܐ ܕܩܕܝܫܘܬܐ ܕܦܛܪܝܪܟܐ ܗܘܝ ܥܡ ܟܠܢ. ܛܥܢܢܐ ܕܡܢܬܐ ܝܘܢ ܡܢܘܟܘܢ ܒܕܘܙܘܬܐ ܩܐ ܕܐܗܐ ܫܘܠܐ ܕܒܥܒܕܐ ܝܬܘܢ، ܡܢ ܟܠܗ ܐܚܘܢܘ̈ܬܢ ܕܝܢܐ ܡܚܙܘܝܐ ܠܪܩܝܥܝܬ̈ܐ ܦܪ̈ܝܫܐ. ܘܒܬ ܥܒܪܚ ܓܘ ܚܕܟܡܐ ܝܘܡܢ̈ܐ ܟܬܘܢ، ܣܒܒ ܐܝܟ ܕܡܘܕܟܪܝ ܒܒܢ ܡܪܝܐ ܠܐ ܝܠܗ ܥܡܢ، ܐܝܢܐ ܗܘܚ ܡܣܝܒܪܢ̈ܐ، ܗܡܢܚ ܘܛܠܒܚ ܕܡܪܢ ܝܫܘܥ ܡܫܝܚܐ ܕܒܪܢ ܓܘ ܕܐܗܐ ܥܕܢܐ ܚܫܢܬܐ، ܘܗܡܘܢܐ ܝܘܢ ܒܬ ܕܒܪܢ ܕܐܟܝ ܕܗܡܫܐ ܐܝܬܘܬܐ ܬܘܓܒܪܘ ܠܗ، ܘܒܬ ܡܪܝܐ ܨܠܘܠܐ ܕܒܣܝܡܘܬܐ ܕܚܘܒܗ ܘܝܗܒܠܝܬܐ ܕܠܒܐ ܕܪܘܚܗ ܩܕܝܫܐ، ܥܠ ܟܠܗ ܠܒܘ̈ܬܐ ܒܫܝܡܐ. ܐܡܝܢ، ܐܡܝܢ. ܟܣ ܗܘܝܬܘܢ ܒܣܝܡܐ ܪܒܐ ܪܒܐ ܩܐ ܕܐܗܐ ܥܕܢܐ ܕܝܗܒܐ ܠܘܟ ܩܐ ܕܝܢ، ܩܐ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܘܕܐܘܡܬܢ ܒܫܡܥܐ ܝܢܐ ܠܕܐܗܐ ܓܘܢܚܐ ܝܠܗ ܟܣܝ ܗܘܐ ܠܗ ܥܠܢ ܕܘܙܘܬܐ. ܚܕ ܡܢܕܝ ܪܒܐ ܗܠܒܬ ܓܘܪܐ ܝܠܗ. ܒܫܟܪܚ ܫܡܐ ܕܡܪܝܐ ܐܠܗܐ ܫܡܫܐ، ܣܒܒ ܡܕܒܪܢܘܬܐ ܕܡܪܝܐ ܓܘܪܬܐ ܝܠܗ، ܝܠܗ ܒܝܕܥܝܐ ܝܘܢ ܩܕ ܪܒܐ ܠܒܘ̈ܬܐ ܫܡܝܛܐ ܝܢܐ، ܪܒܐ ܒܚܫܐ ܒܠܒܐ ܝܩܘܪܐ ܗܡܙܘܡܐ ܝܘܚ، ܐܝܢܐ ܗܡܘܢܐ ܝܘܢ ܐܠܗܐ ܒܬ ܗܝܪܢ. ܐܡܝܢ. ܘܡܬܚܪܚ ܩܕ ܐܝܬܠܢ ܚܕ ܒܒܐ ܙܗܝܐ ܩܕܡܬܐ ܩܕܝܫܘܬ ܦܛܪܝܪܟܐ ܨܠܝ ܗܘܐ ܩܐ ܕܝܢ ܘܥܡܢ ܠܐܟܐ ܠܐܪܥܐ، ܠܥܕܬܐ ܕܝܠܗ ܠܐܪܥܐ. ܐܡܝܢ. ܗܕܝܐ ܨܠܘܝܐ ܝܠܗ ܒܘܬ ܕܝܢ ܓܘ ܥܕܬܐ ܕܝܠܗ ܓܘ ܫܡܝܐ. ܐܢܐ ܗܡܘܢܐ ܝܘܢ ܒܝܗ. ܘܐܗܐ ܝܠܗ ܚܕ ܨܠܘܬܐ ܪܒܐ ܒܘܫ ܚܝܠܢܬܐ. ܐܡܝܢ، ܐܡܝܢ، ܐܡܝܢ ܟܣܝ. ܟܣܝ ܗܘܝܬܘܢ ܡܢܕܪܫ ܒܣܝܡܐ ܪܒܐ. ܓܫܩܢ̈ܐ ܡܘܚܒ̈ܐ، ܗܠܒܬ ܡܬܚܐ ܕܐܗܐ ܥܕܢܐ ܕܗܘܐ ܠܢ ܥܡ ܚܣܝܘܬܐ ܕܡܪܝ ܐܘܐ ܪܘܝܠ، ܐܦܣܩܘܦܢ ܡܘܚܒܐ ܘܒܪܘܢܐ ܕܫܝܟܓܘ، ܩܕ ܝܗܘܐ ܠܐܟܐ ܥܡܢ، ܐܕܝܘܡ ܝܘܡܐ ܡܢܕܪܫ ܫܟܝܪܐ ܝܠܗ، ܠܐ ܝܠܗ ܪܒܐ ܪܚܩܐ، ܐܝܢܐ ܝܠܗ ܓܘ ܟܠܝܦܘܪܢܝܐ، ܚܙܚ ܠܗ ܡܢ ܥܕܢܐ ܠܥܕܢܐ. ܐܝܢܐ ܡܢܕܪܫ ܒܬ ܕܥܪܚ ܥܡܘܟܘܢ ܡܟܡܠܚ ܠܕܐܗܐ ܚܘܪܙܢ، ܚܕ ܣܗܡܐ ܦܝܫܢܐ ܡܢܗ، ܒܣ ܐܢ ܒܣܡܐ ܠܘܟܘܢ ܦܘܫܘܢ ܥܡܢ ܓܫܩܢ̈ܐ، ܩܕ ܝܘܚ ܗܕܝܐ ܩܠܐ ܚܝܐ ܡܢ ܡܕܝܢܬܐ ܕܫܝܟܓܘ، ܡܢ ܗܘܦܪܟܝܐ ܕܡܪܢ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ. ܗܘܝܡܘܢ ܥܡܢ ܒܣ ܕܥܪܚ ܥܡܘܟܘܢ ܡܢ ܒܬܪ ܚܕܟܡܐ ܕܩܝܩ̈ܐ. ܥܠܬܐ ܕܚܫܐ ܓܘܪܬܐ ܝܠܗ ܩܐ ܐܘܡܬܐ ܐܬܘܪܝܬܐ ܘܥܕܬܐ ܕܐܬܘܪ̈ܝܐ ܘܟܠܗ ܥܕܬ̈ܐ ܦܪܝܫܐ ܕܐܬܘܪ̈ܝܐ ܓܘ ܕܘܢܝܐ، ܩܕ ܝܗܒܠ ܠܢ ܡܝܕܐ ܦܛܪܝܪܟܐ ܪܘܚܢܝܐ، ܐܘܡܬܢܝܐ، ܐܬܘܪܝܐ، ܡܪܝ ܕܢܚܐ ܪܒܝܥܝܐ. ܐܦܢ ܕܐܗܐ ܚܕ ܓܘܢܚܐ ܝܗܘܐ ܩܐ ܐܘܡܬܐ ܐܬܘܪܝܬܐ، ܐܝܢܐ ܗܪ ܒܗܝ ܥܕܢܐ ܚܕ ܣܢܕܬܐ ܕܠܒܐ ܝܗܒܢ ܝܠܗ ܩܕܝܫܘܬܐ، ܩܕ ܡܢ ܐܕܝܘܡ ܐܘܡܬܐ ܐܬܘܪܝܬܐ ܐܝܬܠܗ ܚܕ ܩܝܘܡܐ ܐܘܡܬܢܝܐ ܪܘܚܢܝܐ ܐܬܘܪܝܐ ܓܘ ܦܪܕܝܣܐ. ܐܠܗܐ ܡܢܚ ܠܗ ܘܒܣܘܡܐ ܪܫܐ ܕܟܠܗ ܐܘܡܬܐ ܐܬܘܪܝܬܐ.